ဘုရားဟောကတောလန်လေးဆိုတဲ့စကားကိုတွန်းတွန်းကြည်ကြည်သုံးကတည်နိုင်ငံလေးပါတီတောလန်လေးအမျိုးသားတောလန်လေးသာသနာတောလန်လေးဆိုတဲ့စကားကိုတွန်းတွန်းကြည်ကြည်သုံးဒီနေ့လူသားတွေမသုံးခံကားပါမြတ်စွာဘုရားကလည်းသုံးခါပါလေ တော်လည်းကိုဘာသာကမဆုံးသုံးလေဆိုဒါနေစာယုတ်တေစသမာနမာဟုအပ္ပံပိတန္တံဘဟုကေစိနာတိအပ္ပံပိစေသဒ္ဓါအနုတေနေဝဟောတိဒုက္ခိပရထာဒါနေစာယုတ်တေစသမာနမာဟုအပ္ပံပိတန္တံဘဟုကေစိနာတိ ไอ้กวยปริตตะ4บาชิตตะชิตตะมีอปอรธานิสะอลุปิขังติละกองโตธานิสะอลุปิขังติละกองโซอ๋อมรุโกนิสะเป็นบ้านอ่ะโหนะธานิสะอลุปิขังติละกองยุทธิสะไสตึกขังติละกองตมานันตุญะเรโลอาหุกถันติโสกะเลโกอี ဒီမှာစကားနှိမ့်ရှင်လို့ပါလာတယ်အလုံးလုံးဆိုတာနဲ့စိတ်တိတ်ဆိုတာတူတယ်ဘယ်လိုပြောနော်စိတ်တိတ်တယ်ဆိုတာဒါတော့စိတ်တိတ်နေကလေလောကမှာတွေ့အကောင်းအထည်မျိုးမျိုးရှိတချို့ကကိုယ်တိုင်ပြေဖို့သူများကတိမ့်ပိတ်ထားလို့အဘဘကဖိနေရှုပ်ရှည်ကန့်တတ် စီပွားရေးအဘရောဖိနေပညာရေးဖိနေအလောကအခွန်လန်အဘရောဖိနေကိုယ်နိုင်ငံတန်ဖိုးရှိပြည့်စည်အားလုံးကိုသခါသခါသခါဆိုပြီးယူလာရေတော့အဖိနေခံသူတို့ကမကျင်တဲ့တော့သာလုံးတယ်အမျိုးသားတော်လန်လေးဒါတော်လန်လေးနဲ့ တော်လန်လေးကရေပေါ်ရအဘရောနှစ်မျိုးရှိတယ်လို့သင်နေတာမှမှတ်ထားတော်လန်လေးကနှစ်မျိုးရှိတယ်တမျိုးကပါတီတော်လန်လေးတမျိုးကအမျိုးသားတော်လန်လေးဒါဘ ਹੁ လူသားတိဖက်ကတ်တဲ့အတွက်နမနိုင်ငံတွေကဆရာတော်တို့ဖက်ကတ်တဲ့အတွက်တော့မမနိုင်ငံတွေကအကြောင်းကိုပြောပြတယ်ဒါမျိုးလို့ပြောတာလဲဆိုဒီမှာဘာသာပြောဆိုဒီမှာပါတယ်အလိုလို့ဆိုတဲ့စိတ်တိတ်ဆိုဒီတူတယ်ဆိုတော့ဒါမျိုးလို့စိတ်တိတ်လဲဖိနေရှုပ်ရှည်လို့မခံနိုင်လို့စိတ်တိတ်ဒန်းဒုန်ကြီးနဲ့အခွန်အရေးကိုမလာလို့စိတ်တိတ် ကိုကံကြမ္မာကိုကိုဖန်တီးခေါ်မလာလို့လေတိတ်တယ်ဒီပဋိဉ္စကတော့မှတ်ပါဘုရားဆိုတော့တော်လန်လေးဆိုတဲ့စကားမှာနှမျိုးပါတီတော်လန်လေးအမျိုးသားတော်လန်လေးတော်လန်လေးကနှမျိုးလဲနှမျိုးပါတီတော်လန်လေးဆိုသောဆိုပါသောသခိုင်းအမျိုးသားပါတီ AMB ဟောပြည်မကပါတီတိမြောက်ရေးရှိတဲ့ကန်းခိုင်လေးပါတီနောက်ပြီးခဲ့ NLT Party နောက်ရှမ်းပြည်ဘက်ကိုပြေချောက်ဖို့ပါတီစသည်စသည်ကတနိုင်ငံလုံးမှာပါတီပေါ့နောက်များစွာမှတ်ပုံတန်လို့အစိုးရဘက်မှာတရဝန်ဖွဲ့ခဲ့တယ်။ရပါတီတိဟာဒါလောက်ကတည်းလေးလို့မိခင်ပြိုင်ခဲ့တယ်။ဒါလောက်ကလည်းပြိုင်ပါပြိုင်လေးဆိုတော့တော်လန်နေတော့ရောက်ဟုတ်ပါဘူး။ကိုပါတီအောင်နိုင်ဖို့အတွက်ဒါလောက်နေတယ်တော်လန်နေရရချမ်းကိုပါတီတော်လန်လေးလို့ခေါ်တယ်။ တော်လန်လို့နိုင်ငံသားဖိတ်လေအစိုးရဖွဲ့ပြီးတိုင်းတွေကိုအုပ်ချုပ်တယ်။ဟုတ်တယ်မဟုတ်လား။အုပ်ချုပ်တဲ့အစိုးရမှာလုတ်ပဲခေါ်ရှိတယ်။ဟုတ်တယ်မဟုတ်လား။ရတဲ့အာဏာသားဘဝအတွက်သာလို့လေပါတီတိဟာတော်လန်နေတယ်။ကိုပါတီကောင်းကောင်းမြေဆွေစီလုံးနေတယ်။အဲ့တော့ပါတီတော်လန်လေး
Now the Guga, Yapati told him, Yamau Kaiko Grilla. The Kai Party, AMB Party, Abao, Taino the Party, Dima. May Sanda Nidhi Grilla. We won't. Along with that, I know Town Nile, so the Kai Party, AMB, so Lizzie Shai, nothing, grandma. May I do it? May Bong Bong. Holy Mola. NLT Party Maga, Natal Niba. May Bong Ko Tega, I did it, Makwala. Tony to the Kakai Party Male along Bong. May Sanda Nibo, Natal La. Holy Mola. Ajahu Party, Homuan Party, Kayam Party, Nyali, Pini Tadi. Tadi Pokala Party. Come My boat down riggy, tongue eddy, a sooner I lay payment like I rule it, tongue air, party tongue air, but I'm opening eggy. Tongue it, praying it. The kind of my kind body, and ya don't mean it. Go go. The kind brainy, a sooner, AMP party, a sooner, a point I got. A winner. The kind of my me, praying, no, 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 Ya AMB party madam long night. Asura Mapuna. Asura Mapuna on the lole, Uberi Gandhi Kantata. May Sanda Nebo. A map bow. May they love Rama. Nara Jo Rama. Asura Puposhi. Here may Bunko take a Suzu Bong Narsi Lavishi. โอ้กันดาดาเลยโอ้บริการงาลานะเสลามาสุราพุทธโพชิเกกันเกเรปาร์ตี้เนี่ยเอ็นเอลดีปาร์ตี้นะกูเปกิเจเรไตรอดาปาร์ตี้มาซาปาร์ตี้มาชิอสุราพุทธเนี่ยละหอมาชิมุล่ะมาชิรอดาลุซอลีนัมมันเลงไงมาเรกอกกวยสุรอ แกไกเรปาร์ตี้มาเฮ้อานาโกอานาติปาร์ตี้ก็ละออนลุเลยป่วยเจเรปาร์ตี้ที่ก็รอปริตัยบ่นั่นเลยบ่ล่ะนอกจากกันณตอง 20 Asura Pipe and Pong, she. Nalimola, who would him a cantata? Yes, that really, a guy like a party man, Nilo, a matti, my pride, Lazara, those, Pipe, eh, a matti. Vinny Lado, I'm your old Lado, with all those Lado, don't let Loma, Patti. Pipe, eh, Asura, my boy, Nile, a daughter, Dalora, Lesu. ลัดโตเทมอสุตังโกราโอวะมาสวะโซเจนโลโลเตลัปปันบรันเนปงงาจวนโกตันทาตะซังลอทูปิโพอสีเซญญะไหมาลาโลออตโตกะไหนเดไหนเดลัดโตอมัตตะลัดโตเทมตองกฤษอสุตังโกสมเลย ยะเกโหกะลันตะนาวันนี้ฐานะก็โปรดเลยยะอสีเซ็งก็ไม่ใช่ป่ะไม่โปรดเนาะยะเกโปรดเกษาเนตุเลยสุปรินิปาติอิไตรณปาติอิปาติโจลันเลยดิษาเนตุละคะเลยสุตุโตมัสคันทุกขะสนัตติอ๋อฐานะชาโรเมตตาระปาเลย ตะกาลีเนี่ยตะกาบาลีก็ไส้กงเฮ้เทพกิตะซวนตะซวนเอาสู่ตะซวนตะซวนลาบ่อ่ะมันเทพกิไม่เทพกิยัดตุลาตะกาชามะงาละตุลุตี้ดิซอมันหอดรุราโชกิตะซวนเลยมะล่ะอ๋อนี่บ่ล่ะอสีเซ็งไม่ใช่ป่ะซอล่ะมะล่ะอ๋อนี่บ่ล่ะอ๋อมโนจีรีกันนะโพเนี่ยปอกโตกูกัตตะราแลค้าบ่อสีเซ็งใช่ป่ะล่ะ I got a lot of season machine. I don't say,
ောင်းရွှေလဲရိုက်အောင်ဆိုလုပ်ပြီးဖို့အစီအစဉ်ရှိပါတယ်ဆိုတစွဲတစွဲလာပြန်တော့နားလည်မဟုတ်ပါလားယင်းနီးနဲ့လမ်းနေတဲ့ပါတီနိုင်ငံလေးနားလည်မဟုတ်လားပြင်မမှာကတော့သူတို့စိတ်ကြိတ်လို့ဖို့သဘောပရပ္ပနော်အလဲကြီးပဲနေတဲ့အခေနေကိုပရပ္ပသောမိသိသူကိုမကောက်ပါလို့မပြောရတော့လေစိတ်မှန်သောဥပဒေမှန်တိုင်းဆိုမရှိပြေဝိတ်ကုန်နေတဲ့ဟိုဖွက်ဖေးတစ်ချက်နဲ့ကစားတယ်ဟုတ်တယ်မဟုတ်လားရတော့လေဓာတ်တို့အခွန်အခေကိုမရနိုင်ဆိုတော့မရနိုင်ဆိုတော့တချို့ကသာလုပ်လေဟာပါတီနိုင်ငံလေးနဲ့ငါတို့လုံးလို့အဆောင်မပေးနှစ်ပေါင်းနောက်ကတလားနော်ဆလားဒီတိုင်းပဲဆလားကိုနေတာကိုလူမျိုးကိုဒေသမှာဖွန့်ဖောက်တိုးတက်လာကြတာအတော်အခုလေးမရှိမငဲ့လုံကလွေလို့ငါ့ချော်လည်းငဲ့လာဟိုဒီကိုလို့မလားဟုတ်တယ်မဟုတ်လားအေးရေတော့တချို့ကဒါသဘောပေါက်လေဆိုပါတီတော်လည်းလေးနဲ့မလားကိုကံကြမှာကိုဖန်တီးလို့မလားရတော့လည်းအမျိုးသားတော်လည်းလေးလုပ်ပဲရှမ်းမှာလေတော်လည်းလေးသမားရှိကစားမလဲတော်လည်းလည်းသမလို့လမ်းလိုက်တယ်ပြီလို့တော့ဟုတ်တယ်မဟုတ်ပါလားယေတေရသတိဟာဇာဖိတ်လို့ဤတင်နဲ့ကိုကင်ပြီးတော်လည်းနေခဲ့လေနိုင်ငံတော်အဘိတွေညာတိလောက်ပါတယ်မတိဆိုမရှိဟုတ်တယ်မဟုတ်ပါလားဇာဖိတ်လို့ကင်နေလဲဆိုဒန်းတို့အခွန်အလေးမလားလို့ကင်နေအနာကမှန်းမြုပ်ပြီးအကျိုးခံတော့ပါတခုလည်းမရှိနိုင်ဥပမာအာရဟုဒါနာပြောတာလေသူတို့မှဆိုင်လို့ခန့်စားအဆောင်တဲ့မပေါ်ဒါဥပမာပြောတာပါနော်ရအတိုင်းပဲရတော့လေဘဝရဲ့လွတ်လပ်မှုအသက်ခံတာစိစိအားလုံးကိုဆွတ်ရပြီဒါလို့တင်တဲ့ဂိုင်ပြီးတော်နိုင်လေးလုပ်ပြီဒါတော်နိုင်လေးလို့မိတ်ကြီးအမျိုးသားတော်လည်းလေလို့ပြောဟုတ်တယ်မဟုတ်လားဆိုတော့ပါတီတော်လည်းလေအောင်ဖို့အတွက်ရခိုင်ပြည် AMP ပါတီအောင်မှောင်ဖို့အတွက်သာလောက်တာမလို့နေအသီးသီးဒေသအသီးသီးရခိုင်ပြည်အတော်မှာရှိခဲ့တဲ့လူကြီးကကိုလူမျိုးကိုစားပြုပါတီတစ်ခုအနိုင်ရခဲ့လွတ်တော်တွေမှာစကားပြောခွန်ရဖို့ရာစာပေတွေဖတ်ဖတ်တော်ဘူးလေလာကောင်းကကဲအပလန်ကတော့နေလို့တရားမောအတွန်းကလူစုကိုစားသူစကားကိုပရောပြဖို့လူလေးလိုတယ်ဆိုပြီးဒါလို့လေပါတီတော်လည်းလေးမှာအောင်မောင်ဖို့အတွဲဆိုပြီးမေးပြီးခဲ့တယ်ဟုတ်တယ်မဟုတ်ပါလားဆိုပြီးသူလူတို့ရဲ့မေဆန္ဒနဲ့အသီးသီးကအသီးသားကမေတ္တရဆိုတဲ့မေးကိုလူတို့ကဒီပါတီကိုပြရဖို့လို့နားလေသဘောပြလိုက်တယ်ဆိုတော့အခါပါတီဟာသာပြည့်လက်တစ်ခိုင်ပြတော့မှအောင်ရောင်းလေတနေ့ငယ်လုံးအရာသူကကြေပြတဲ့အတွက်တော့မအောင်ရောင်းတော့တာပြင်းနေအစောမှအောင်ရောင်းလေဟုတ်တယ်မဟုတ်ပါလားဒါပဲလို့အောင်ရောင်းလေပြေသူလူသူထောက်ခံလို့ပါတီအောင်လေထိုလေးသူကအမျိုးသားတော်လန်လေးမှာကြာခါအုံရောင်မို့မအုံရောင်မို့ဆိုတော့ဒါလည်းဆိုင်ကလေးဆိုတမျိုးသားလုံးဤသဘောပေါက်နားလေမို့နားမလေမို့မကွာလားဟုတ်တယ်မဟုတ်ပါလားကမ္ဘာမှာတတိယအဂိဆုံးနိုင်ငံအင်ဒိုနီးရှားအစ္စလာမ်နိုင်ငံလေးမှာဆိုကဲအဂိဆုံးပါတော့ကဘာမှလူဦးရေတတိယအများဆုံးကဧရိယာနိုင်ငံဧရိယာအခြေဝန်းဆုံးတတိယအင်ဒိုနီးရှားတကယ်မှာအရှိတင်မိုးဆိုရဲလူမျိုးတစ်မျိုးရှိတယ်တင်မိုးလူမျိုးသားလူမျိုးအရာအရှိတင်မိုးဆိုတော့ရခိုင်ပြည်လုံးမရှိအရာအရှိတင်မိုးလူမျိုးကဒါလောက်လဲဆိုအမျိုးသားတော်လှန်ရေးလို့အင်ဒိုနီးရှားအစိုးရကိုပြန်တိုက်တယ်အာအမြတ်နိုင်မမြတ်နိုင်ရှိသေးအန္တမိကြသောကဘာသာတတိယအသိဆုံးပါညာလူဦးရေလေတတိယအများဆုံးတလုံးတင်ကြီးရအန္တမိရှာသ
ဆိုရတော့မှာအခုပြလိုက်အာရှယာစေနိုင်ငံတွေမှာတင်မိုးအလံဆိုတော့ပါလိမ့်မယ်။ဒါကြောင့်မြန်မာနိုင်ငံအာရှယာအဖွဲ့ဝင်ပြီးနောက်ပိုင်းမှာမှသူတို့ကတွန်းလာပြီးအောင်တော်လာတော့မြန်မာအနေနဲ့စစ်ကိုနိုင်ငံလောက်ပဲရှိဦးမိထားတဲ့အလွယ်ဆုံး။ရတော့သူတို့ဒါလောက်လူပေါင်းလက်ခံပြီးလက်မရှိတဲ့ နိုင်ငံရှိတစ်ခုကအမျိုးနည်းရှိအစိုးရကသိမ့်ပိတ်တာဇာတိကဇာတိလို့တော်လာလို့အောင်ရောင်လေးဆိုတာပြည်သူလူထုကနားလေပါတီတော်လာနေနဲ့မလာနိုင်အမျိုးသားတော်လာနေလောက်တော့ဘုံမြို့သားတော်လာနေလို့လောက်တော့ကဘယ်လိုအောင်ရောင်ကလဲဆိုအောင်ရောင်မို့ဟာအချက်20ရှိတစ်ချက်က ဒီကံလူမျိုးတစ်မျိုးပဲတင်မို့လူမျိုးနော်နောက်တစ်ခုကသူရဲ့ကိုယ်ပိုင်ရင်ကျင့်မှုရှိကိုယ်ပိုင်ရုပ်ပြေကိုယ်ွယ်သည့်ဘာသာရှိကိုယ်ပိုင်နိုင်ငံဧရိယာရှိကိုမောကိုရှင်နဲ့နေခရဲဆိုတဲ့သမိုင်းအထောက်အထားရှိတင်မို့လူမျိုးတို့ရဲ့စာပေရှိ စကားရှိရတွက်တဲ့ဘုံဝင်ပေါ့ကုလသမဂ္ဂရဲ့စီကံချက်နဲ့အညီဘုံဝင်လည်းအကြောက်တော်သူတို့လူကုန်သသိန်းတော့အသိခံပြီးကိတိုက်ပွဲဝင်လာတာနောက်တော့ဂရဟကနေပြီးကိကုလသမဂ္ဂကနေပြီးကိဂရဟဝင်ပြန်ပြီးပြီးကိတင်မို့ဇာတ်ရက်လွတ်လပ်ပြီးပြလိုက်တာဟုတ်တယ်မဟုတ်လားဟုတ်ပါတယ်ဒီဒီဒါလုံးဒီကလေးတင်မို့နိုင်ငံသားတွေကကုတ်ကံကြမှာကိုဖန်တီးနေတယ် ဟုတ်တယ်မဟုတ်ပါလားရပ်ပြီရှိတယ်ဒီကကချံပြုတ်ပွေးနဲ့မဆိုင်သေးဒါတော့နေသွားလဲဒါနေစအလူပြီးခံသေးလောက်အောင်ရုတ်တိန်စစိတ်တိတ်ခံသေးလောက်တော့တမန်တူတယ်စိတ်တိတ်တဲ့ဆိုတော့တွန်းလန်သွားဟုတ်တယ်မဟုတ်ပါလားတွန်းလန်လေးစကားကိုဒီမှာနေနေရှင်းရှားပါ့ဟုတ်တယ်မဟုတ်ပါလားရေကမှာလွတ်သွားတဲ့ဆံကိုတော့မဲ့ပြီးကရှင်းသာတယ်လို့ ယုတ်တေဇစိတ်တိတ်နေရာမှာအပ္ပံပိသန္တာဘဟုကေစိနာတိအပ္ပံပိသန္တာအနေငယ်မြတ်ဖိတ်သောစိတ်တိဘောဘာအပေါင်းတို့တိလေဘဟုကေမြာစွာသောစိတ်တိဘောဘာတံသူတို့ကိုဇိနာတိအောင်းနိုင်လေတရုတ်စိတ်ပွေးမြန်းမှာကြေးလိုက်ဟောလားကစိတ်တိကအနေရှိတာသို့သောအများသည့်စိတ်တိဘောဘာတိကို အောင်းနိုင်တဲ့ပွေလေးရှိတယ်လားဒါပဲလို့အများကြီးကိုအောင်းလေးလို့မိခင်ဖရာကပြောတယ်တဲ့အချက်ကလက်နဲ့ကောင်းဖို့သူကြိုက်တာဟိုကကတဏှာနဲ့ပြင်းနေတော့ကိုကလောက်လေးနဲ့ပြင်းနေလို့စိတ်ပွေးမှာမအောင်နိုင်ဟုတ်တယ်မဟုတ်ပါလားတဲ့အချက်လက်နဲ့ကောင်းဖို့တဲ့အချက်စိတ်ပညာကိုကောင်းစွာကျွမ်းကြံစွာတက်တော့ချောင်းနံပါတ်3 ပထဝီအနေသားကနေရာယူမှုကောင်းကောင်းမှတ်တမ်းခေါ်ဟုတ်တယ်မဟုတ်လားနေရာယူမှုကောင်းကောင်းမှတ်တမ်းခေါ်နံပါတ်4ကတတိအကောင်းကဝီရိယကိုစိတ်ပြီးတိတ်ပွေးမှာသက်စွာစံပြကရောသာပန်းသာတိုက်ခိုက်ခေါင်းချက်၄ချက်ပေါ့လားရချက်၄ချက်နဲ့ပြည့်စုံသော အနေငေးများသောစိတ်တီဘောဘာအပေါင်းတို့ကဘဟုတ်ကေလက်နဲ့အာနေတဲ့စိတ်ရဲ့ပညာကြောညာမောအာနေတဲ့နေလာယူမှုလည်းပဲမမကန်ရွှဲရွှဲရွှဲသက်စွာစံပြတိတ်တွေခိုင်ရင်းနဲ့ဆွမ်းလွတ်ပြီးမတိတ်တဲ့မတိတ်သေးတဲ့ တိဘောရအာနေတဲ့စေတီဘောဘာအပေါင်းတို့ကိုအပ္ပံပေအနည်းငယ်များသောစေတီဘောဘာအပေါင်းတို့ကဇေနန္တိအောင်းတော်မုံနိုင်ဤအောင်းတော်လိုမုံအောင်းနောင်းနိုင်ပါပေဤလို့သတ္ထာနတ်လူတို့ဤဆိုတာဗရမမြတ်စွာကဟေတိတိကရုဏာသေးသူမိတ္တရောမုခပါပေသတိ ဘုရားဗုဒ္ဓကဟုတ်ပြီလူပိကနဲ့စိတ်တိတ်ကတူတယ်လို့ပြောပြီးကဲစိတ်တိတ်တဲ့အကြောင်းကိုဘဟုသုတနိုင်ငံလေးကပေါ့နော်နိုင်ငံလေးဆိုတော့လေဒီအဖိုက်ပြည့်ကြီးက
ပြောနိုင်စွန့်နိုင်တယ်မေတ္တာတော်ကိုမကောင်းလို့ပြောလို့သွားမဟုတ်ပါတီနိုင်ငံလေးနဲ့အမျိုးသားတော်လန်လေးတည်းဟာဒီနေ့မြန်မာနိုင်ငံမှာမအီးမရှမ်းဒါတော့ခိုင်းနေရလဲဆိုတော့ကိုပရိုဂရမ်ပဲဖြစ်နော်ရေတော့ဒီဘက်ကအလုပ်ပြီးတဲ့အပိုင်းကိုဖေးစိတ်တိတ်စွာနဲ့သာပဲတူလေဒါလည်းဘိက္ခာဆိုတဲ့လူတန်းကဆိုတဲ့ကုသိုလ်ကောင်းမှုကိုလုပ်တဲ့အခါမှာ မိတ်ဆရိယမိမိပြည်စီကိုမိဘရဝတ္တုစေနေမပိရန်တော့ပုဂ္ဂိုလ်ရဲ့လံဒေကမိတ်ဆရိယတရာလီလံဒေကမိတ်ဆရိယတရာကိုပြည်စီသူများမပိရှောင်းဆိုတဲ့မိတ်ဆရိယတရာရှိနေတယ်မိတ်ဆရိယသည်ကုသိုလ်ကောင်းမှုတစ်ခုပြိမာဘောတရားပဲလေ ရန်သူပဲအဲ့တော့ကနော်ကုသိုလ်ရှင်တယောက်ရဲ့ရန်သူဒီအတူလဲလို့မိခင်မိတ်ဆရိယတရာမမိရှာမမိရှာလဲအကရာဥပမာအာဒရာသောပါသောအာနန္ဒတထေဆိုတော့တယောက်ရှိခါတယ်သာဝတိပါအာနန္ဒတထေမှာသာတယောက်လာတတ်တယ်သာနာမည်ကိုမုလတိလိလို့ခေါ်တယ် မောလာဒီရရသာတယောက်သေးသောသားကိုလာထားတယ်မိဘနှစ်ပါးမှာတတိလေးစီချမ်းသာနောက်ဆဲဝန်သားဘုတော်မကောက်အတံပလန်တို့နောက်ဆုံးကအပြောင်းလာလို့နေနေချင်းနောက်ပါသို့တော့ဂရေလေးစီပြေဝါချမ်းသာတဲ့တထေးတယောက်တဦးလေးသောသားလာထားဒီတော့ရတဦးလေးသောသားရဲ့မွေးနေ့ပွဲမှာနှစ်စိန်နှစ်တိုင်း ဣရှာမဘကအမျိုးအဆွေအနန္ဒတိဘကအမျိုးအဆွေဟုတ်လားအေးရဲ့အမျိုးအဆွေတွေကိုနှစ်ပတ်လေသာမွေးနေပါစေအာလုံးကိုလေးလေးစားစားနဲ့ဗိမာန်တကပြုတ်တယ်ပရိသတ်တိရှောင်းမှုတွေတော့နေကတလို့ပေါ်ဆွေကြီးမြို့တီဟုတ်လားသာမွေးနေမှာဝိုင်းလို့ရောက်ကြရသောကောင်းမွေးရဲ့အရသာရှိတဲ့ဟောင်းလျာတိနဲ့ကျွေးမွေးအေးခိုင်းတဲ့ကဝမ်ပန်တန်ဒုစကတ်တဲ့အမျိုး ဒီသကားပြုတ်တဲ့ရေတော့ကဲအခမ်းနာစမေးဆိုတော့မွေးနေပွဲအခမ်းနာစမေးစရလဲဆိုလူတိအားလုံးဝိုင်းပြီးထိုင်ခိုင်းနေရာယူခိုင်းအလီမကွက်လက်တစ်ခုထားတယ်ရက်ကွက်လက်မှာတက်ကဖိုးပဲကလေးပါသားတိနဲ့ညင်းညင်းပေါင်းပေါင်းတောက်ပေါင်းအောင်လက်ပါသောခမ်းညာသောဆောင်းသားတွေသံမူလတိလေးကိုရမ်းနေတာမှာထိုင်စေပါလေ အမင်းကအနာကထိုင်နေအဖားကဒီဘက်နာကထိုင်နေသားကိုအလီမာထားရေရေကြီးဆွေမျိုးလို့ရဲ့အလီမာသာပြောလဲဆိုသားဒီကိုငါသားမုလာဒီကြီးဘာပါဆွေမျိုးလို့ရဲ့အလီမာငါသားကိုတခုပြောမေးဆွေမျိုးကြီးကလည်းနားထောင်နေခဲ့တယ်ပြောပါပါဆိုတော့ငါသားဓာသွီးသောကြောက်ကိုမရောဘူးလားမင်းတို့ ပါဠိနဲ့ကအလုံးစုံနားလေအောင်လို့ကိုယ်စကားနဲ့ပြောဆိုဒါသေးရကြောင်းမရောဘူးလားကျွန်တော်မရောဘူးပါလေပါပါအရှိကစေလင်းမတိတ်လို့ရှိနေမရောဘူးလေငါသားရကြောက်ကိုကလေးလားဒါကိုတခါသိရင်နှစ်ခါသိရင်သုံးခါသိရင်တရက်ထဲသိစွာတော့မဟုတ်လက်ပေါင်းများစွာအခါပေါင်းများစွာအကြိမ်ပေါင်းများစွာသွေးပလိုက်တဲ့ခါ ရကြောက်ဒီသာဖိုက်လာလေသကရကမတို့သိကြတယ်မဟုတ်လားကြောက်သာဖိုက်လာလေတုံးလာလေပွာလာခါလေနော်ဟုတ်ပါဘူးအေးဂျလန်တော့မာလေဆိုတော့ကြောက်တော်မှာဓာတ်သိပါညာကြီးကြောက်ဟာပျက်စီးရတယ်လို့ပဲလားဂေါရမဘုရားက ပုံညာနမပါယိတ္ထအိခဝေတကရကမပုံသူတော်ကောင်းတို့ပုံညာပုံညာကုသိုလ်ကောင်းမှုကိုတုံးမေသာရှင်းသာရှင်းသမီးအပေါင်းတို့သည်မာပါယိတ္ထမကရောက်ကြလို့ပြောနေတယ်သာဝတိမှာဘာသာတော်ဟောမလားတရားဟောတဲ့ကဒီကုသိုလ်ကောင်းမှုနဲ့ပတ်သက်လို့ဘာမှတ်ချက်စကားပြောတယ်ပုံညာနမပါယိတ္ထ ကိုယ်သောလုံးဖို့သောမကောက်ကြကြီးဒီပဲတခုပြောခလာတာနော်ရ
ရသကားကိုကြားထားတဲ့တထေကြီးအာနန္ဒတထေကငါသာဂေါရမဗုဒ္ဓပြောတဲ့စကားကိုမယုံဘူးဟမ်မယုံဘူးလားဥပမာပြတဲ့အမျိုးဒီရဲ့အလေးမှာဓာသွေးကြောက်တော့တခါသိနှခါသိအကြိမ်ပေါင်းများစွာသိလို့ဓာသွေးကြောက်တော့တုံးလခပြဲလခသိကုသိုလ်ကောင်းမှုလုပ်တယ်ဆိုတော့ကိုယ်မှဟိတဲ့ဥစ္စာပြည့်စုံကုန်သောဆိုရတဲ့နဲ့တခါလုံးကုန်၊နှိခါလုံးကုန်အကြိမ်ပေါင်းများစွာလူသောဥစ္စာပြည့်စုံဟာပျက်စီးလာဖို့ပဲရှိတယ်လို့ရတဲ့နဲ့ဘောညာနာမှာပါရိတ်တာကုသိုလ်ကောင်းမှုကိုမကရောက်ပြဆိုတဲ့ဂေါရမဗုဒ္ဓရဲ့အစိုးအမိန့်ကိုငါသလက်မခံ၏ဟုတ်တယ်မဟုတ်လားရဟန်းရောင်းကိုပြောစွာဇာတော်ပြောလေသိလို့လားမသိလို့လားမသိလို့ရတဲ့တရဏာရီတရဏာရီဆိုတော့သိဖို့အတွက်လားမသိဖို့အတွက်လားသိဖို့အတွက်တရဏာဖို့လိုအပ်တယ်သိလိုက်ကေဇာအကျိုးရှိလေတရဏာလို့သိကေဩတရအသိကိုရကေဘဝမှာအရေးပြည့်တဲ့ဆုံးဖြတ်ချက်တွေဆိုရှိကုသိုလ်နဲ့အကုသိုလ်ဒီအလုံးလုံးကကုသိုလ်လို့ခေါ်ဖို့လားမခေါ်လားဒီအလုံးလုံးကအကုသိုလ်လို့ခေါ်ဖို့လားမခေါ်လားလို့ကုသိုလ်နဲ့အကုသိုလ်လို့ဆိုရဲအလုံးနှစ်ခုကိုဆုံးဖြတ်ချက်ပြီးဖို့အခါမှာဓမ္မအသိဒီအလွန်အသွန်ဝင်တဲ့အလေးကြီးတယ်မှတ်လားအစိုးနဲ့အကောင်ဒီမေလုံးကကောင်းလားမကောင်းလားသိဖို့အလေးမကြီးလားရဲ့မအရေးပြည့်တဲ့နေရာမျိုးမှာတရဏာလို့တရအတိရှိတဲ့ပုဂ္ဂိုလ်တိကအစိုးကိုအစိုးလို့ခေပလိုက်နိုင်ပြီအကောင်ကိုအကောင်လို့ဆက်လက်ပြီးလုံနိုင်ပြီအကျိုးရှိတယ်ဟုတ်တယ်မဟုတ်လားရဲ့တဲ့နဲ့တရဆိုသွားသည်အရေးပြည့်တဲ့အဆုံးဘက်တိကိုဆုံးဖြတ်ရဖို့ရာလို့ဆိုပြီးအလွယ်အသွန်အောင်လို့မှတ်တာနောက်ဆုံးပြောမယ်ဘဝဆိုသွားနေလို့ဘိကတိရတဲ့မျိုးဟုတ်တယ်မဟုတ်လားဟုတ်ပါပါဘာသာကပြောတဲ့စေတသိက်သမီးတို့ပေါင်းနေလဲဆိုတော့လောကမှာကြည်လိုက်လူတိကပေါင်းလို့မနေရလားမောင်ရှာဖားနဲ့မောင်ရှာမင်းနဲ့ပေါင်းလို့မနေလားသားနဲ့ပေါင်းလို့မနေလားမိဖားနဲ့မပေါင်းလားတန်ငယ်ရှာအချမ်းရှာမပေါင်းလားလက်သူရာသတိနဲ့မပေါင်းလားနောက်ဆုံးပြောလို့ဆိုကောကသက်ရှိတိတ်တာဒီမှာထေတော်ဆိုကသမီးတိတ်တာဒီမှာထေလို့ရှိသည်လားဆောလောသာကစီးပွားဥစ္စာတိသမီးလားအိမ်ဆိုတာတော့ပေါ်တော့အလုံးသမီးလို့တော့ဘုလိုပြားကျွေးတော့ဆိုတော့သက်ရှိပေါ့အိမ်သမီးရွှေသမီးငွေကလေးသမီးလေယာသမီးဟုတ်တယ်မဟုတ်လားသမီးပြည့်စင်းတဲ့လေသက်ရှိတတ်တော်ဟာဒီမပေါ့လားပေါင်းပါလားဘာသာကပေါင်းတတ်ကြအကျိုးရှိပါလေပေါင်းတတ်ကြလားဗျအကျိုးရှိဒါပဲအကျိုးရှိလေပေါင်းတတ်ကြစားလေဝက်လေနေလေကျမ်းပါလေနဲ့ပြည့်စုံလို့အကျိုးရှိစီးပွားဥစ္စာမဟာလားပြားဆိုတော့ပေါင်းတော်ရေးဟုတ်မဟုတ်လားစီးပွားဥစ္စာကိုဒါနာဖို့လို့လည်းသိတယ်ပေါင်းနာဖို့လို့လည်းသိတယ်ပေါင်းပေါင်းတော်သာတိုက်လေအလေးတော်ပြန်လာကြရအင်းဒီငါသာလက်ဆော့ချာဆိုဆော့လို့မရလားဆော့လေပြည့်စုံနေချမ်းသာလို့ပြောတယ်ဝက်လေးငါသာဆိုတမှုတောက်တော့ပရိုမိုရှင်ဝက်ချာလေဆိုဝက်လို့မရလားချမ်းသာပြည့်စုံနေဟာနေသလားငါမှမုန်းလုံးလေလို့ပုံစံကတော့အိပ်ပဲဆောက်ဖို့အိပ်ပဲဆောက်ဖို့တိတ်ဆောက်ဖို့သို့သောမလို့လို့တိတ်တာအိမ်ဆောက်ဖို့ဆောက်မုန်းလုံးလေလို့နေသလားနဲ့ပြည့်စုံခဲ့ချမ်းသာလေလို့ပြောတယ်ဟုတ်ကြမှာလည်းမကောက်ကဲပညာတတ္တိပညာရှိတိနဲ့ပြတ်ပြိမဲ့အထိုင်အလျာအဆောင်ပြေလခမချမ်းသာလားရဲတော့နဲ့ပေါင်းပါမိဘနဲ့သာသမီပေါင်းဝတ္တရ၅ပါးတော့နားလေတာမိဘဝတ္တရ၅ပါးသာသမီဝတ္တရ၅ပါး၅ပါးဝတ္တရနားလေလို့ပေါင်းဝင်အသိနဲ့ပေါင်းလာတော့ဒီအသိနဲ့ပေါင်းဝင်ရသာသမီနဲ့မိဘကားမှာပျော်ပျော်ရွှော်ရွှော်ဝမ်းပန်းတသာညီရနားလေပေါ့ပါလားရတဲ့နဲ့ဒီနေ့ဩဖောင်းဆက်တယ်တန်တွေးကဒကာမတယောက်မှာသောင်းပြောင်းလာလို့ဒါမှလည်းရန်ကုန်မှာရောက်တော့ဘလောက်ကာရလဲဒကာမကြီး
ต้องเลยสิบายาเสร็จไปแล้วยังไม่ได้ดินนี่จะลงมาพอเลยสาโรจะเป็นลงมาเลยม้วนนี่อยากขับย้อนแล้วจะดีกว่าที่เลือกที่ลาบายาเนี่ยยังไม่ได้จะกลับมาไปลงมันยังไงสุดแต่ปองโก้เชื่อจะไปเก๋ถ้าใส่ลาดิสกันที่มาเลยหลุดตายหลุดยาวจูงยาโอ้ยมองละเอ๊ะมีบ้านนามีเนี่ยจะกว่าสุดที่นี่จุ๊ยที่นี่ไม่ขาดก็ เอ็นดีด้วยนะไอ้ลูกเจ้าหนีเลยอะไรอยากแกมบอกมาราคาอินดาสิอะไรอยากแกมบอกมาเนี่ยจะได้กับผมยินดีละค่ะอะไรต้องมีเงินสุดปีอะไรต้องมีเงินสุดนะยังไงก็มาอะกูเลือกทางนั้นแล้วเราจะเลยล้านยองสิมันเก่งมุ่งข้างจะสร้างเลยเป็นล้านยองสิมันกี่มาปาละ นะเยอะไปพอดีเยอะแล้วยับไปอาเคเนียมโยให้เกิดโรคสามมาป้องนี่นะก็สิฉันก็รู้เลยนั่นเลยบอกละมันเลยมาตัวโปรโซ่เกี่ยนี้อาจจะเนี่ยกูจะทำโปรเลยป้องมาไม่ว่าเนี่ยตอนนี้ป้องอุตส่าห์ยิ่งเส้นเนี่ยไปชาเนี่ยป้องหลังเนี่ยไม่อยากป้องดีกันนี่ก็เดี๋ยวจะมาทำกับอุกกาบานี่ล่ะก็เดี๋ยว แล้ววัดจะรังงาบ้างไม่อยากวัดจะรังงาบ้างก็รู้ไม่เป็นไรผมก็รู้จักกันเก๋ไม่เป็นไรเจ้าข้ามาเว้ยความมุ่งสู่ตัวโบราณจะดีเอาละวัดจะรังงาบ้างมันไม่รับบทเป็นพระองค์ก็ตัวยี่เขาเลยบอกมาละแล้ววัดจะรังงาบ้างหลังก็เลยน่าจะเอาเลยไม่อยากวัดจะรังงาบ้างไม่อยากกันเห็นจริงจังเอาเลยได้ไหมเอาบุญต้องใช้เราอ๋อที่อยากกูจะอยากแต่ยังไงลูกที่ดีกว่า จีสุชาเย่น้าก็เสกเขาในตำมีลากาบอลลูกยีลาโซ่เอ้ยน้าลูกยีอากูก็ยังจะมาเลยเลยอ่ะฮะเอาซาบีสิราโบโลไทยแลนด์ในยาวราตรงยาวราเลี้ยวละเอาเดี๋ยวมาบ้าละมาเลยเลยอ่ะวัดจราหน้ามาเลยโซ่วัดจราอย่าแต่งโบที่กามติเอาเดี๋ยวมาละวัดจราจีวันนั้นจะมาเลยลามันเดียกันมาเดียกันเดียกันเราหน้าเลยเมตตาชาเลย นะแต่โบชาเลยเขาเลยบอกว่าล่ะเอ๊ยยัดตราดีเนี่ยแล้วนี่ครั้งก่อนฉันได้แล้วไปสู้ไปฉันได้หมดโลกที่ฉันได้นะยาดูเนี่ยกูจะให้โลนั้นจะกลับมาโปรแกรมไม่ได้ด้วยเลยป้องบ้าต้องเอาป้องเลยนี่แหละมั้ยยาอีป้องเนี่ยจารีป้องหลุดน้ำยูสีอีสักก้ากูปวดรู้จะรับรู้นี่ก็เลย อันนั้นตัดเท่ากับตั้งกูสมาร์เลยอาการงานที่ท่านนบีโตนี่ส่งนั่นเลยพอโลเลสุดตัวโปรดตัวยาอีป้องเนี่ยตายเลยป้องตอนนี้อามีป้องนี่แกตีสุดตัวยาอีป้องแล้วเนี่ยไม่ยอมป้องเลยตัวยาอีป้องเขาเลยบอกละองศาปีสิ้นเนี่ยอินชาเนี่ยป้องนี่ตัวยาอีป้องแต่เรื่องโลเลแต่นี่มูชาคุยกันแล้ว ก็คุยแล้วล่ะอย่ารู้จักดีมิวรู้จักอะไรยังดีเกี่ยวคุยแล้วบอกแล้วไม่คุยแล้วล่ะเจนี่ดอกกระดองกระดิ่งก็มุชามิโรอันยูเชื่อกันแล้วดีนะสุดท้ายมิวจะเชื่อกันแล้วดีจะได้กินยาสูงกันแล้วบอกแล้วเฮ้ยยังยังโอเคเขาเลยบอกว่าล่ะสามีจะเลือกตีกันบอกรู้ดีล่ะ อีเดียวกันสังกัดบังโกเซียมารันนันตุเวตุเวนับปันตันปะคาทิซีวิตีสัตว์อัตเตอร์ฟังละเยอัตเตอร์ฟรีเวนีรามีโกเลโกอเวเมโตตุดิเซียโรนัยติในบาลเลปฏิบัติเราเวนับปันตันปะคาทิมารันในสักตีรามีโกเลโกอเวเมโตตุดิเซียดีในบาลเลปฏิบัติ ที่มุสลิมดีอาจจะการเล่าที่ฟังนี่นะบุรุษมาดีย้อนเนี่ยวิชาตัวกันตัวขามารณะมีบวชปฏิเมงาอามารณะที่ครั้งที่บวชปฏิมุชาไพร่ละนันสีละนันแต่นี่มุชาตัวที่รับมาบ้าเจ้าที่ตัวอยู่ร่วมรักยานั่นเนี่ยวิรัลุบวชมา ยาอีป้องลูกเรื่องก็คุยแล้วยาอีป้องสุดตัวแต่เช้าชีลูกก็ตัว
แต่เช่นเจสุตตะบลาวโปรบาลิสราโรอเมียสุตตะตะตะแกอะราวิโกซะโลป้องโลราติล่ะองค์สาธิเซเนี่ยป้องชาติได้ราติล่ะแล้วแลไม่ป้องโลราติล่ะยะเลยยายีป้องล่ะอจุศีอ้องป้องโลนิงแกแล้วจะเลยรอจะรอป้องนิงแกตัวยายีป้องนิงแกก็เรไรโบตัวป้องนิงแกก็บ่ฮู้โลตัวน้าลิโพโลเล ก้าวหน้าก้าวหน้าบนโลกนี้ไม่รู้มาป้องหน้ากันละโหรู้เลยที่ผมรู้เลยเขาเรียนมาบ้างละยี่ห้อยาดีป้องตัวจะได้เลยป้องนี่ก็คุยละโหแก่ใส่กูเที่ยงแก่อารมณ์รู้เกล้าตีร้าโบยาโซบีคนเราจะอุตส่าห์ดีสิไล่ละโหละตาจะไม่หัวไม่พลาดหัวไม่พลาดเราจะตาจะไม่หัวจะพูดเลยไม่ไรเขาเรียนมาละ เยรอมาเลก็เอาอย่ามาเลก็ดาไพลิกิอเนสงการีป้องโกโตนาลิชาโพโนลิดาริป้องโกดาโตเลยปุโตโกปุโตพระราชาดาโตเลยเลี้ยงมาเยกะบาตะไทปาระมีเพลนาเลปุโตลุลาเลซอซอป้องลาซอปุโตโกป้องลาซอเขาเลยบอกล่ะ กุศลป้องเนี่ยอันนี้ส่งโปรกิอภิเลบาละล้วนโลตุปฏิเราก็กุศลกลางน้าเลยบ่ป่ะล่ะกุศลมาป้องมิงเนี่ยอภิโหลุเด้เข้าเลยบ่ป่ะล่ะฉะนั้นก็กุศลเด้ไอ้เจ้าก็กุศลไอ้เจ้าอกุศลขอเด้ชัยตาเทวดาแล้วบ่คั่นบ่ก็บ่อกุศลก็บ่เลยเอามาลุกราลุงแม่ไปโลน้าเลยละคร่อภิเลบ่มาแล้วล่ะเข้าเลยบ่ป่ะล่ะ ถ้าเรื่องจะเข้าโปรโมทบาราไปแล้วก็มองกู้ตัวในอากู้ตัวคุยปราบบาราไปแล้วก็อันนี้ส่งโปรกี้เขาเลยบอกว่าล่ะยังจะเล่นมาแข่งอันนั้นจะเท่ากับดาวดีเจ้าเนี่ยอุปมาปราบลุยไล่ส่งเขาเลยบอกว่าลูกนี้นั่นเนี่ยน่าต้องเรียกเขาเตะเราเท่ากันหมดเลยนะอากู้เป็นไรยาอีป้องเนี่ยคุยกันแล้วเลยอาการมา ดาริปปะปฏิกูโดมาบางเหตุโลกใครขอเจ้ามันมาชี้ลงมาบ้านั่นเลยบอกมาละยันแล้วอะไรที่ลงมาถ้าผู้โดสุดโต้แกลงมาได้ก็เอาไปแต่การนี้เราพระผู้บอกเนี่ยตัวเดียบปองนั่นตัดที่พระผู้ก็เดี๋ยวบอกเออผู้โดเราเล่นกันเมื่อไรตุ้มยันลูกโบสุดต่อมาให้มาแล้วเก๋มาเจ้าไม่ได้เราขอเราจะดี กูมันลูกอาตานี่กูบอกกูยังลูกอาตานี่ยี่เนาะตัวเดียวจะเทวีตีก็จะไปเลยคุยไปดิจะไปเลยคุยไปก็กูโดนละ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 เขาเลยบอกละกูโดนละคุยไปแล้วก็อภิเลบะเราละกันเราอภิทัตวะเราอย่างบอกว่ากูเกิดอะไรเขาเลยบอกละดิสคัมมารีมาตัดไปละเขาเลยบอกละตั้งมาหัวใจก็จะไปเลยไปนี่เลย เขาเลยบอกล่ะตอนนั้นเขาเดียวจะไปพันนี่เลยนะตอนที่ก็มึงจะมาจะไปพันรู้สาวนี่เลยมึงก็พากันจะไปพันนี่เลยเนี่ยจะเอามีเกล็ดจะเอามีงูตีเงี้ยก็จะไปพันนี่เลยไม่ใช่ล่ะยันจะเอาเกล็ดเลยยันจะเนี่ยไอ้เนี่ยมึงเห็นทุกคนฮันนี่ที่ตระหนักแล้วก็ตระหนักว่าอภิปวะสุโธ กันนาลีอัตตะฟาวนีราเกียตนาลีดีโลกานะทุกขานะนิกะเลยใส่อีเลอีดิเปใส่ชะละชะนี่ลงกระนั้นเราจูมะลงลงโคเลยไคสะกานะโปรเกนอกรุมะลงตะมอชีติตะลันสีลันเลยแม้นุชีตะลุติซาเลยชีนอกตรงนอกเป นักเรียนเรียนเลยตลอดสิจ้ะยาราเทกาโกจ้ากามาราอะไรที่พายอยู่ครับนั่นเลยบอกมาละงั้นสิจะรู้เพราะสิสิที่ก็ทราบไปเลยชินเอาจำนวนไปเลยจีนสาธาอย่างนั้นเทกานี้นักเทกาพร้อมสุภาษะยาเนี่ยตานาลีอัตตะฟาระโดเลอัตตะเวระโดเลโลกาเนี่ยทุกข์เนี่ยเฉยเลยนี่ละเลยอัตตะเรา อภิเลโกวิสังเลโกโกโสนั่นเลยบอกว่าเยตระอิสระบวชโดยเราสังเลนี่อุปการะนริโปรดรามชินั่นเลยบอกว่าเยโดโกลโลกเทกาเทกามาบอกตุโดกังโด
တို့ရပေါနာကုသိုလ်ကိုလက်မခံပေလို့အကုသိုလ်နဲ့လက်ခါရတို့ရပေါနာခွေးဖရိုက်တော့စိတ်ကြကူခေလိုက်လူသားတွေကအသိဉာဏ်နဲ့မဆောင်းဆိုတော့လွန်စရာတတ်ပါတယ်ရဲရဲကိုတို့ရတထဲတွေခွေးဖရိုက်နေတော့နတ်တော့တာလို့ထောက်လို့စားနေတယ်ကဲဘဝရဲ့အပြောင်းအလဲဟာနားလေတော့မလားလား ยาดนะกุโตโกมะละมะคันในเนี่ยปกโกสโลชิกิอนิจฉังก็อเปโหลอกตะดิละตะไลษะบัวอกตะดิน้าเลยบ่ล่ะยาดนะดิกัจฉังรูปภูมิมากวนยามิกวนยามบ่าโลหลุตันนี่แหละกุโตติหาวาระปองเราเนี่ยไม่ป้องนี่ก็ยายีป้อง ยายีป้องนี่แหละสีบ่องค์ตาเนี่ยป้องตัวเลยยายีป้องนี่ตาเนี่ยป้องนี่แล้วก็เลยยายีป้องลงนี่แก่ล่ะนี่เข้าใจบ่ล่ะยายียายีตะเช็ดชีป้องนี่ล่ะนี่กระเทกะอติญญ์เนี่ยอะหลอปล่อยเตตนะโหลเราเทมาทาพี่กิตาเรป้องกระดิกุโตยายีป้องเทกะดิ่นี่หนุอยู่โลอนิจตาระโหสวยทอดกัดตัวโหลขอเลย นั่นเลยบอกว่ายายีป้องเทกะตาเรป้องขะละป้องละก็เตนะยายีป้องนี่กะตาเรป้องกุโตโหลงนี่ดิมัสสริยะรีกะละมณีกะบะละโหตัตตะตะละกะยะไปตะไคเลยนั่นเลยบอกว่านอกตะคู่กะมณีก้องนี่ก็บุรุษมาราจงละมาบาราตานะชี้เลยนี่ตีละวันจะบารามุชีก็พุทธะประมุขกะละอะหันตานะโหลเนี่ย เขาเลยมองละฮ่าลูกปกโกเนี่ยเย็บเป็นน้ำเนี่ยตัวรู้เนี่ยทำมากุศลกรรมของเราเลิกได้สุดตัวเนี่ยกรรมของอยู่ทั้งสองปะทะใช่ได้ตัวมันเนี่ยเลิกกรรมของเราสองคนละเนี่ยกรรมของอยู่ทั้งสองเขาเลยมองละนับแต่คู่กันอธิญญาณก็บอกอ๋อเราคุ้มกรรมของเราแล้วใช่ยาอีป้องเพื่อ การเรียนพวกกุศลกับรูปปฏิชาอันไหนยาเขาเลยมองละยาเป็นนั้นเลยแต่พวกป้องละข้าตัวก็อธิญญ์แต่พวกป้องละข้าตัวก็จะเลยสิบปีเนี่ยจวนจะมุ่งสิบปีเนี่ยจวนจะได้พบว่าเสด็จนำมุ่งก็เสด็จนำอัปปะเสด็จนำงานเราการเรียนพวกกุศลลดได้อะไรมาไม่ได้อัตตาอาศัยก็มางานเราเนี่ยนั่นลงกับเทมันนี่เราไม่พิเกี่ยวคุยเอาไม่ได้คุยเอาไม่ได้แต่พวกใครโอ้ แต่เราสุขไม่ได้ไม่สิยาแต่เราก็มาเนี่ยเราไม่พิเกี่ยนั่นลูกตาพรุ่งนี้บ่รู้เขาเลยบอกละพรุ่งนี้นั่นลูกตาเนี่ยตาฉันพรุ่งนี้มาลงเลยอะไรกูจะเรียนเสร็จต้องจะอันยาไปวิ่งไล่เนี่ยส่วนสิ่งที่มีเอาไม่ทุกปีเราเปล่าได้บอกละยันเราเนี่ยบางคนแต่เราส่งลูกอะไรฮะต้องเรียนบอกละ ยาดาเนี่ยพระราชาตัวเลยเฮ้อธิญญาณอาเก้ามีส่วนยาจ่าสิบปีเนี่ยจ้าจ่าหมดไปปกติสิบปีมาสิบปีเนี่ยจ้าจ่าในกระโหลกเฮ้เขาเลยบอกว่านะกิลีตาสิบปีเนี่ยเต็งนี่อะไรสิบปีมาอันนั้นเราจะส่งลูกอะไรอันนั้นเราจะเที่ยวตัวนี้อยากจะเที่ยวจะส่งอะไรแต่ก็เราเข้าสู่ระเบิดก็ละมาจะส่งสิละแล้วพระราชาได้เลยบอกว่า ยันเนี่ยเจดีย์ตั้งฌานรูปเวมาสิ่งใดเนี่ยเราเลยฌานนั้นตัวเวรีกาลาลาเราไม่เล่นนักเก่าเก่งท่าเลยเล่นมาตรงสิ่งนี้อิจฉามากกว่าอิจฉากระดิบีอิจฉาโมอิจฉามากกระดิบีเล่นเนี่ยเก่าเล่นเท่ามาตรงสิ่งนี้ตัดจ่าตัดจ่าพุทธเขาเลยบอกมาละเอ๊ะที่มาพระรามมุชินตระหนักรู้เนี่ยเชื่อมามาลูกเรศต้าธนาดอไปเดียวต้าธนาบะตรงเนี้ย ก็บ่าวเราละเลยอะครับโบราณท่านเคยสอนว่าซาบาลิลุตนามะเลยเนี่ยอเคเนญูสุชื่อมาชื่อดีกุโตตัวจาเลยเตยมามาโดเลยอกุโตตัวเลยมาโดเลยเฮาเลยบ่ป่ะยาอีป้องตัวเลยบ่กล้าเลยอ่ะถ้าว่าป้องตัวเลยบ่ติเลยอ่ะเฮาเลยบ่ล่ะถ้าโหเดี๋ยวเราติขอละก็กันก้องเลยตาธนาด้วมมาหลุเด้กุโตติเนราอยู่บ่ก้องเลยจะไปโปรด อับปะปัญญาบ่ฮอดิอับปะปัญญาตะธนาน้อมขึ้นมาหลุไล่ละเดอเนงเงียญญะต่ออลุติบาลายังบ่ฮู้เกญญะซวาก็อจุโกอับปะ
Abba Bong Yan Bong Ho Di Abba Bong Yan Anjin Ni Mya Zaw Kuzo Kong Mo Di Ba Le Bong Ho Ho Di Mya Zwa Do Lu Nan Nai Ban Tong Dan Do Chan La Go Pi Ne De Para Mo Ho La Ya Dwe Ne Lu Nan Nai Ban Tong Dan Do Chan La Go Pi Swa Nai Bo Adwa Na Ro Thawa Ra Bong Kai Di Kuzo Go Bong Ni De Pui Nga Ro Lo Da Mo Ho Pi Ne Swe Myo Nya Da Ga Do Sa Do Mi Ba Do Sa Do A Lo Di Le Power up, bong, puto, le, bong, le, boy, ma, la, re, bong, amazo, lo, pay, ma, da, puto, so. A puto, we do people, for her, no, no. Puto, we do people, lo, for so. Nolly, mo, ba, la, you know, oga, ma, no, de, ga, da, don't take, ade, so, da, la. Mano, na, lo, di, e, puto, we do, boy, we, le, boy, ma, na, no, le, ba, mo, ma, da, di. Puto, we do, ma, no, le, be, lo. Yep, help, and make it. Who is you guys are? Then you go, Kabya Sansa, Loka Sansa, Attel Luan Biggie. Lumo is the Lunda Lumi that don't be. You may look at me. Not in Mobala. Attel Luan Biggie for God. Damadi, Damadi, think of your calling. Not in Mobala. Who is you guys all? Oh, I made the go follow. I'm not in the lobby, not the follow, we take away our video. Yep, I go to with you guys on the hall. See that I'm my hold. เอาดิมาละเออเอาอย่าเดี๋ยวเราสู้ดิเยรอบอดอรอตะยาละมาปุ๊ดโซรอกองตุบุทธะโหกะโตลันนี่ตะรอดุริยะไปกะดุริยะไปมามาลาลิตะกุโซนิเนชิโปลายะมุล่ะโตลันนี่ซอนะမျိုးชิดิโลกิมาโตลันนี่แกดิปาตินายะนี่อะမျိုးซาโตลันนี่ชิเลโลปราคะโตโทเนโตซาบาลาเรมาเลโตลันนี่ซอชิบาลิ ดาวตอลันละแม้สริยะอสาชีโกกิเลสาติโกตอลันโลอองไนมะทุกขติปันไนโกละเรลောက်ติโซละอตรงโกโคชะโกนาเลมะละแกเดลาโซปรมาไปไนติตันมาเรอาลองชันตาโกใส่เมฆะบาสีกุงตรี Sweet young, let's go. You, the young, we are singing. You, my down, so
ကံကောင်းလေသူမဲ့တော့ပါလေ။တောင်းကအစ်ကြည့်ကျွမ်းပြရသောကံကောင်းလေသူမဲ့တော့ပါလေ။လောလောနဲ့သကလောသကလောရဲ့လောလောကတော့ကသဘာဘာသာကိုယ်တော်မြတ်ကြီးရဲ့လက်သက်တော်ခါတော့ကသူတို့
ကိမံရတမိတော့ခလေးရောက်ဘိကာရိကေကာသဘာသဘာရှာတော်တော်မြတ်စီရဲ့သာသနာတော်မှာပါလေရောက်သံဃာအပ္ပနိသောလာကတော်တို့လိုချမ်းချမ်းသာသာနေနိုင်ရောက်တဲ့မဟာဝိခါရကျောင်းတော်ကြီးတစ်ဆောင်လူကဖို့တယ်ဒါလူကလည်းအေးသာမကျောင်းကြီးသာသနာနှစ်သုံးကတော်ကုန်အဆောက်အဦးဆို ငွေတော်နေငါဓမ္မလုံးတက်လို့ပြီးဖို့ပြချတယ်ဟုတ်ပါဘူးဟုတ်ပါဘူးဒီဇမားလို့လက်သေးတော့ဘာမဟုတ်ရေရာကြံကျောင်းလေးတစ်ဆောင်ဆောင်ပြီးလူတန်းဖို့အတွက်ဖခါထွက်တဲ့တိတိမောင်းလေးဘက်ကအမွင့်တောင်းတဲ့ကျွန်တော်ကိုဘာဖခါမေးလို့အမွင့်ပြီးပါဥစ္စာပစ္စည်း ဒီမှာခဏရလုံးကအင်္ဂါမပြုတ်ပြင်းနဲ့ကိုမလီဗြဟ္မစရိယအကြောင်းကိုခေါ်တယ်အပြုတ်လေးလောက်ကတည်းကသက်လို့ဗြဟ္မစရိယအကြောင်းနဲ့နေတယ်ရဘေလိုနေပြီခေဖာရရသာရတော်မှာကြောင်းလူတယ်သံဃာလူတယ်ဆွဲလူတယ်ဆဲလူတယ်လို့ပြည့်စည်စာကပါလေလေပါ ကိုယ်ရမေကိုယ်ရပါလို့လေချောင်းမင်းချောင်းမလုပ်ပြီဆိုတော့ပစ္စည်းကနှုတ်ကဟာကိုယ်ရကိုချောင်းပါလားသာသနာတော်နဲ့ပြောမွေ့သညာကာလပါလုံးတပည့်တော်တို့ထာမှာသံဃာဆွမ်းကြောင့်စီပစ္စည်းလေးပါကိုအလူခံပါဗလားလို့တတ်ပါခါရှောက်ထားတာကိုရှိတယ်ဟုတ်ပြီလားဒီတော့ကိကိမောင်ရဲ့သမီးတော်ခေါ်နေရောက်ကလည်းသာသနာရဲ့ဆွမ်းရဲ့ကြောင့်ရဲ့ဆွေရဲ့လို့ ရေစေလေးပါတော့ကသဘာဝလာရှံကိုယ်တော်မြတ်ကြီးရဲ့မြေမောက်တော်နှိပ်ပါလေရန်တက်ကိနောတကလောက်ခေါ်တဲ့မသောအလူကိုပါတီတော်ရေစေတော်ကြအညာအတံပြိဝေခါဟုတ်လေတကုသလောကဘုရားဒါအချင်းရှိပို့သနာအေးကုသကောင်းမှုလောကဘုရားဘာသာသနာတော်မှာရာဂဘာနေပြီကေကောလာတော့ ကဘာတသိမ့်တော့ကလာပါလုံးကံတရာတခွန်မှာကြောင်းလေးတယ်ဒါဖြစ်တယ်လေကြောင်းလေးတယ်ဘလောက်ကြောင်းလေးတယ်ကဘာတသိမ့်ကြောင်းလေးလေးတော့ကဘာတသိမ့်ပြင်းတော့လို့ကိုလိုတော့ဂေါတမဘုရားလက်ထက်ကိုလောက်တဲ့အခါယခနဲ့ရောက်တော့အသူတို့လာလို့ဖတ်တယ်လေဝိသကာမရဲ့ သားတိကိုရှောင်ရုတယ်သားစေရောက်သမိစေရောက်အယောက်20ကိုကုသတော်တယ်မှာတရားကြီးမှာနှစ်ယောက်သေးဝိသကာမမှာ20လားတက်တယ်သားစေရောက်လည်းရှောင်ရုတယ်သမိစေရောက်လည်းရှောင်ရုအမျိုးသမီးတာမဏေမဆိုရှိသည်အမျိုးသမီးရဟန်းမကိုဘယ်ကုန်မှာလို့ခေါ်တယ်အမျိုးသားရဟန်းအမျိုးသမီးရဟန်း အမျိုးသားကိုရအမျိုးသမီးကိုဟုတ်လားရပါလို့သာသမိ20ကိုရှံပြုတ်တဲ့အခါမှာလက်သွားဖလာကဝိဒါကကျောင်းတော်ကမှာပြီးကိုပြောတယ်ဟာပုပ္ပါလုံးကျောင်းလေလူတွေသာသမိ20လေးရှံပြုတ်ပြည့်စုံလေးပါးတရားကဖိတ်လေခံယူတယ်ဟုတ်တယ်မဟုတ်လား ဟုတ်တယ်မဟုတ်လားဒါပြည့်တယ်အတုကရောဆွဲလို့ရဘူးလေဟုတ်တယ်မဟုတ်လားဒါပြည့်တယ်အတုကရောဆွဲလို့ရဘူးလေဟုတ်တယ်မဟုတ်လားအဲ့တော့ရမှာမြတ်စွာဘုရားကလာပြောလေဆိုဧကတောကမ္မံကတ္တဝနာပုံညခေတံအနုတ္တရံဧကတောတပေါင်းတည်းတဆုတ်တဲ့ကမ္မကုသိုလ်ကိစ္စကုသိုလ်လုပ်ငန်းမှန်သမျှကိုအနုတ္တရံအတုမရှိမလားသောမမသာသနေကဘာလို့ဆက်ကောလုံးမြတ်ရဲ့သာသနာမှာ ကတ္တဝနာဘုလုံကောအာထောက်ကြောက်တော်တုံလေးဝိသကာဏတကဝပုံညဝတ္တနာတကားလေးလောကေနမေပုံညဝတ္တနာတုံးမထောင်ချက်နာမီက
ဒီတက္ကနဲ့ဒီတက္ကမမှာသူထောင်ချတော့မသိဘူးဟုတ်လားဝိသကာမမှာတက္ကမနာမေဘထောင်ချတယ်အနာတမိမှာတက္ကနာမေဘထောင်ချတယ်နောက်သားမှာကန္တရာရဲ့ဆန့်တွေဘုံတွေဆိုရှိတော့မေဟိသံသောတ္တွေဒီဧကတောတဘုံတွေတန်ဆိုတဲ့ကတ္တဝါနာဘုလောကောအထောက်တော်မောင်ရကုန်ဒီဖြစ်ဖြစ်ကာသဘာဝနာဆောင်တော်မြတ်ရဲ့သာသနာမှာလေးပဲ သာသနာတော်မှာပြည့်စုံလေးပါးဒါယကအဖွဲ့နဲ့လူဘုကငရဟုတ်လားရပ်ပဲဖရသာသနာအတော်မှာလူခေါ်တန်ခေါ်လာလိုက်တဲ့ဟုသောကောင်းမှုသည်ဧကတောသံသရိတ်တော်နာဧကတောတပေါင်းတည်းတစုတည်းသံသရိတ်တော်နာသုတ်ကတိသံသရာတခေါင်းမှာပျော်ပျော်စေးကြံလေးရတာကိုဒီဖဲ့လွယ် ဘုရားသာသနာတော်မှာအခုသာသာပြောပဲစေတနာကောင်းသောတရားလက်နဲ့ကောင်းသောနဲ့အသိဉာဏ်ပညာလေးစိတ်ပညာတတ်သလိုကုသိုလ်လေးလောက်တဲ့ပညာလေးတတ်ပြီးခေရာရင်ပေါင်းတဲ့ဓာရီပေါင်းသားလေးပြီးခေတဲ့နေရာရုံကောင်းတယ်နေရာကောင်းတယ်ဆိုတဲ့ဘုရားသာသနာတော်မှာလောက်ရတဲ့ကုသိုလ်ကတကယ်တခါမြပါလှူလင့်တစား သံဃာရိတ်တော်နာသုတ်တိသံဃာတခေါင်းသာပျော်ပျော်ပြီးကြံလင်ရရကုန်သည်ဖြစ်လေ။ယက်တိကိမောင်ရဲ့သမီးတို့ခေါင်းရောက်သည်ကတ္တဝါလာလက်ထံမှာတကိစိတ်မှန်သောကုသိုလ်ကောင်းမှုကိုတဏ္ဍာအနောအနေနဲ့ပြုလုပ်ပြီးသာသနာမေဘုံမှာမျိုးစေ့ကိုစိတ်ပြုတ်ခါကြတဲ့အတွက်ကောင်းလား။ သတိသာရှာကကဘာတော့ကာလပတ်လုံးကဘာတသိန်းတို့ကာလပတ်လုံးသံသရိတ်တော်နာဒုက္ခတိသံသရာတခေါမှာပျော်ပျော်ပြီးကြံလေကြတာလေဒုက္ခတိသံသရာကိုရောက်ခိကတိလို့စာရင်းမှာမပါဒုက္ခတိသံသရာဆိုအပင်လေးဘုံဘုဆိုအပင်လေးဘုံကိုရောက်ခိတဲ့ဒုက္ခတိသံသရာမှာလို့မပါမှတ်ချက်က ဒုက္ခတိသံသရာတခေါမှာပျော်ပျော်ပြီးကြံလေခဲ့တာလေပျော်ပျော်ဆိုသောဖိုက်လေရာဘဝတိုင်းမှာအသိဉာဏ်ရှိတဲ့လူဖိုက်တယ်တရားနာဖို့လေကျေစုဒီဘဝမှာတော့တတ်ပန်တရားကအနာကနဟန္တာတပည့်တော်မှာဖိုက်နေသည်လို့စိတ်တမကြသေးတရားအသိတရားနာကားတဲ့ကုသိုလ်သည်ဓမ္မတဝနာကုသိုလ်သည်ဖိုက်လေရာဘဝတိုင်းမှာအသိဉာဏ်ထက်မှတ်တယ်လို့မှတ်တာ ဒီအရကုသာပဲလောရပါလေစဉ်းစားလို့မရတာအောင်အတိညာတုံးတဲ့အနေထားမျိုးဆိုမရအောင်နားလည်မို့လားအတိညာထက်မှတ်ဒီဖက်လက်ရတော့လေဘောလုံးတရားဓမ္မပေါင်းသူတော်ကောင်းတော်နဲ့သာမရချက်ကောင်းတော်နဲ့ဒီကသုတ်တိသံသရာတခေါမှာပျော်ပျော်ပြီးကြံလေရတယ်လုံးနဲ့လက်တွေခောက်တဲ့ပေါင်ခနဲ့ကိုဆိုလို့လေဒီနေရာမှာနော် သုံးကတိကိုစောတော်လေးဗြဟ္မဏသေတော့မပါသေးတယ်။ကမ္မောသာကုသိုလ်။ဟုတ်လား။သုံးကတိသံသရာတခေါမှာပျော်ပျော်ကြီးကြံလေရတယ်။လူလိုက်တဲ့ပျော်နိုင်ကမပျော်နိုင်တဲ့လူတွေအများကြီးပဲ။စာရင်မပြေဆုံးလို့မပျော်နိုင်၊ဝါရင်မပြေဆုံးလို့မပျော်နိုင်၊နေသရာမုန်းလို့လည်းမရှိလို့မပျော်နိုင်။ကျင်းမာလေးမကောက်သေးဘောတက်လို့မကူးတန်နိုင်လို့မပျော်နိုင်။မပြေဆုံးလို့မပျော်နိုင်တဲ့လူတွေလည်းအများကြီးမရှိတာ။ ဒီရကတိမှာကောကမေစေနသောစတိသာဘောသောကလောကရတဲ့ဝါဘောသောကဖက်ကရတဲ့နေဘောသောကဖက်ကရတဲ့ကျမ်းပါလေမပြေဆုံးသောကဖက်ကရတဲ့သောကနဲ့ကြံလေနေခဲ့တဲ့တတဝါတို့ရဲ့အလင်မှာသောကမေစေသောကရဲ့အလင်မှာနသောစတိသူတို့မစောလေလားသောဘောပြေဆိုဝါဘောပြေဆိုနေဘောပြေဆိုကျမ်းပါလေအလံကော ဝိသကာဆိုပြေပလာပိစုပံဘဝမှာဆောင်းရောင်ငါးစီအရှိတယ်ဘာဘုံမောလားချာချာပါပါကိုရမေကိုရပါလေရပြီငါးစီအမရှိတော့လားငါတို့ရှိခဲ့ဖို့လားဟုတ်လားအဲထောထောမုံမုံတိရမလားဆောင်းရောင်ငါးစီအကိုဆောင်းနေတယ်ဝိသကာမှာဖိုက်လာတယ် သုံးကတိသံသရာတခေါမှာပျော်ပျော်ပြီးကြံလေရတာကိုဒီဖြစ်ရွယ်ဧကတောတပေါင်းတည်းတစုတည်းဝိညာဉ်ဝတ္တယုံမက်ကံဖောင်းကိုအတူစိတ်နိုင်တယ်။
ဘာလို့ကိုယ်မနဲ့တော့ဗလာရသာသနာမှာကိကိမောင်းလေးရဲ့သမေခဏရောက်ဖိုက်လို့ကတ္တဝဗလာရသာသနာမှာပြည့်စုံလေးပါဓာယိကာမလောကကတိဒကာမခဏရောက်ဒီကိုလိုလိုဗလာသာသနာမှာခေမောင်းဥပလဝနာစပဒါစရာစကောင်းလားကိသာကိုရမိ ธรรมเดนาวิตังคาเสวะตัตตมิโลไปเขมาสุดว่าปิปิตาราเยมังเวยเตียงยาสันติบรมมะเยอสวะตันเปปျော်ราบ่ล่ะบ่ပျော်ราล่ะสอบรมเตียวเยซี้ซิงโกม่ั่นซาโลตวยตานะละรันตะเตียวเยซี้ซิงโกตายาหมู่ชื่อเลยสุเกบรมมะเตียวบรมเตียวเยซี้ซิงหา ဘလို့ပြေဆုံးဖို့လေးတို့တွေ့တယ်လက်ညွန့်ကြလားဟုတ်တယ်မဟုတ်ပါလားဟုတ်ပါရဲ့အေးခေမာဥပလဝနာတထေသမိတထေကတော်လို့ခိုက်တာပဒါစာရီနောက်တော့အခါမဗလာလို့တို့တော့မဟုတ်လားမဗလာဆောင်းလေးသူမှမဟုတ်ရောတထေသမိ ဟုတ်တယ်မဟုတ်ပါလားတကယ်တယ်မဟုတ်ပါလားမဟုတ်ပါဘူးမဗလာအောက်ထပ်အထုပ်ပတ်တိကိုတထေသမီးနော်ဝတ်ခွေးပါလို့ဆိုတော့ဘောစိတ်လီပြီးတခုဖိတ်တယ်သံသရာတခွေးမှာဟုတ်တယ်လားမဗလာခေမအောက်ပလဝနာပဒါစာရာစကောင်းလားကောင်းတယ်လားကေတိဆိုတော့နာမည်အရမ်းကဗတ္တကောင်းတယ်လားကေတိရရရာဇဂုံမှာဘုခွန်လေးဆောင်တဲ့နေလာဆိုရေရှုဦးလေးသောသမီးချောင်း ราชโรมาโอเคมองบ่ล่ะตะเทตมิเอ้กุณฑละเกรีธรรมเดนาตะเทตมิตะเทสนิเอาเลยมองบ่ล่ะเฮมาอัปปลวนาสะปราสารสะกุณฑละกีตาโกตมิกีตาโกตมิဆိုတော့လေตะเทရဲ့ဇနိဟုတ်တယ်မဟုတ်ပါလား เฮมาอัปปลวนาสะปราสารสะกุณฑละกิฏฐโกฏมิธรรมเดนาตะเทตมิตะเทสนินอกซ้องก็တော့วิตาคาเสวะตัตตะวิสุวิตาคาဆိုလေมันตะกะตะเทဆိုဇာလုံးฉันตาเรโลฤตั่วโลบะละงะซ้องเก่งกันเอาครับ ยมนกะเยตะอุริโตตะไนสยาตะเทพียัตตะเทตะไนสยากรีเยตะอุริโตตะเมวิตาคาลันเวกะเลกะเรเลสิกวยวะชันตาเรปองญะวัฒนะตาวัฏฐิกะဟုတ်တယ်မဟုတ်လားယမေဘဝမှာပြောပြောပြီးကြံလေလာတယ်စောစောကစားတယ်ဝါတယ်နေနေကြံပါတယ်အစရှိသည်အဘ လောကစေသိရှမ်းသာတွေကိုပဝါတိုင်းပဝါတိုင်းတို့မှာပြင်းပြင်းဆုံးဆုံးနဲ့ရှမ်းသာမှုကိုဇာကောင်းရတ်တယ်အကောင်းပေါ်လာတော့ဘောင်ညာနာမှာပါရိဋ္ဌာကတ္တမဘလာလေဟောတယ်တရားတရားဘောင်ညာနာကုသိုလ်ကောင်းမှုကိုတုံးမဲ ဆွေသိမှာပါရိတ်္တမကောက်လေကြီးကုသိုလ်ကောက်စရာလို့မတတ်မကြီးဟုတ်တယ်မဟုတ်လားကောက်စရာလို့တတ်တတ်သောအတူလေအာနန္ဒတိတို့လျာပုံနာတတိဟုတ်လားအာဒာနေသမိမိကိုယ်နဲ့လေဒါနလူဒါနကိုတည်တည်ပြီလို့သူပရိသတ်သောတဘကိုလည်းသမာတပိတိသိကြွေသောတော်ကဲ့သို့ပုဂ္ဂိုလ်မျိုးတို့သည် ဘာပတ်ဒီဘဝသောတာရတ္ထရှာလို့ပြေဆုံးတော့တေဘုသောကောင်းကျိုးချမ်းသာမြို့ကိုလည်းကြွလာရှိသည်ပဲလို့ဒုက္ခတေမောရှံပုံသည်ချမ်းသာနိုင်ရမေကုန်သတိအာတာနေသမိမိကိုယ်တိုင်းလည်းဒါနအလိုဒါနကိုနှတိတိမပေလို့စัจ္ကြပတ္တုလာကိုယ်တိုင်းလည်းမလို့ ပါရိသတ်သူတဘောကိုလည်းနာသမာတပိတိကုသိုလ်လောကမေလူကမေတန်ကမေလို့မတိတ်တွားသောတော်ကဲ့သို့မိမိလည်းမလူသူတဘောကိုလည်းမတိတ်တွားတဲ့ပုဂ္ဂိုလ်မျိုးတို့သည်
We got that all. How do we say that? Bawa, bawa, do, really, la, la, bawa, dang, bawa, dang, do, man, we got that all. สาธุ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 
ကောင်းစားနေတဲ့အရှင်သေးသူတောင်းစားလို့ဆိုရတဲ့အေဘဝမရောက်ပြီရှင်ဘဝကသူဒီအာနန္ဒတထေပဲဘာလို့ပြောရေတော့မြတ်သောဘာသာတဏ္ဍာဘောကောင်းလိုက်သောသူတမ်းမူလာသေးလေးကိုလာလို့ပြောခဲ့မကောင်းပါလားသူအဖတ်ကိုကြည့်လိုက်ရှိ ชาอานันดากะตนัตตะติเกเจตะอานันดาลาโปรคิปรอรหโหกะตักขะเรเนชุชุไดเนเนเฮมุลัตติริมัพพะโหมะอะไมปุงนะมะก้าวซานิเรตุญะสวนเปปิกะโกโจตะตะไกเนไลดาไลดาโรดามาไลตะเบ้รอหะพะลาวเลญโจทั่วกะโกระมะพุทธะมุตตาตงเรละ ဒါလည်းလို့လေကျွန်တော်စုပ်ပြတ်တတ်ပြီးကစားရမယ်တောက်ရမယ်သူများစားရမယ်စားနေတဲ့လူတရားဟာအဲဘဲတော့အဖမဖိုက်နိုင်ဘူးဘုရားရှက်ကအကလောင်းကိုမသိနော်ဒါသိလေအကျိုးပဲသိတယ်တပည့်တော်ကတပည့်တော်အဖတထီးတထဲသိလို့သူကောင်းကမဖိုက်နိုင်ရပိုင်ပြောရေတော့မှာမြတ်စွာဘုရားကမူလသည်ဒီ ဒါရဲ့ဖခင်ကြီးမှာရွှေအိုးပြီးငါလုံးနှုတ်လို့ခံသေးမှာကြံခတ်သေးတယ်ဘုရားကနှုတ်ကထုတ်လို့ငါသားဇာနေလားဇာနေလားမှာတော့ရွှေအိုးတလုံးစီတလုံးစီလို့ဘောင်းငါလို့နှုတ်ပြီးခါခါလဲတော့နှုတ်ကထုတ်ပြီးမပရောခနိုင်ပရောခနိုင်တော့တိစွာတော်တော်တိကြောက်ရမေမှာမှုတ်တော်ဆိုငါလိုက်ရေတော့ ရေရှိကုန်ကြီးပဲစုတ်ပြတ်တန်းနေတဲ့အရှိကိုအိမ်တို့လက်ကိုကင်လေးခေါ်ယူလီနုံးနေရှိုးရရှိကိုနုံးနေရှိုးယေရီမအမရိနေသာအနေနေသာအပေါ်နေသာလို့နေသာသုံးမျိုးကိုရောစပ်ပေးခဲ့အမရိနေသာဆိုသောကရမနေသာကိုပြော ကရမတ်ပါရဲ့အမိတ်ပါအလွယ်ပွင့်အနိုင်နေသာဆိုသောကစန္ဒကုနတ်သာအနိုင်ကိုပြောတယ်အပွန်နတ်သာဆိုသောမရလေးပန့်ကိုပြောတယ်အမိတ်ကမွှေးတဲ့အထဲမှာကရမတ်အပွန်ရဲ့အမိတ်ကမွှေးဆိုဘူးတမိတ်လေးလိုက်လို့ပြောတယ်အမိတ်နတ်သာအနိုင်နတ်သာမှာစန္ဒကုနှစ်ကမွှေးတဲ့အနိုင်ကိုမင်းသိအနိုင်ကထွက်တဲ့အနိုင်လေးသမိ အပေါ်တွေကထွက်တဲ့အနန္တိမြန်လေးရှိတယ်။ရအပေါ်ကမွှေးတဲ့အနန္တိမှာတော့မက်လေးပန့်ဆိုတဲ့ပန်းပေါ်ကထွက်လာတဲ့အနန္တကိုပန်းမင်းတိပန်းကမှအနန္တလိုက်လို့မမီးနတ်သုံးမျိုးနော်။ဒီကနတ်သာသုံးမျိုးကိုလုံးကြိုက်ပြီးတော့မှနတ်သာဒီနဲ့လိုက်ပြပါလုံးတဲ့ရှိုးနတ်သာတွေနဲ့လိုက် အဝကောင်းကောင်းပြီးသူ့ကိုအထမ်းမှာထားကိုကအောက်ကထိုက်ဘာပါနှုတ်ကထုတ်ဖို့လို့ပြောပြီးကငါသာရွှေအိုးပြီးငါလုံးရှိခဲ့တယ်ဆိုတဲ့အခါကိုနှုတ်ကမပြောနိုင်ကြလို့ဘာပါမှနှုတ်ထားခဲ့ရွှေအိုးပြီးငါလုံးကျွန်တော်မုံလာသေးတယ်တဦးသေးသောသားကိုပြီးပါလို့တောင်းဒုထောက်ပြီးတောင်းလို့ဘာသာကပြော ရဲ့တော့ရမှာရွှေဦးပြီးငါလုံးဆိုတော့မူလတိတိကစိတ်ဝင်စားတယ်။သူတို့ကတော့အဖခေါ်တာကိုလည်းမစိမ့်စားရဘူး။ဟုတ်လားရွှေဦးပြီးငါလုံးတာကိုနေဆုံးဖို့။ရေတော်မှာဖလာကိုယ်မှာပုတ်တာကိုအကေရိအိသကမမှန်သေးသည်ရှိသောမုဂ္ဂဝါရနဲ့ဆွဆွေးဥပ္ပေ။မ
Man là cái giả về là chưa ôm lên ngang luôn là một ngã. Phải nói bao giờ gần nó sầu ta đấy. Ra đâu mà cáo xin này đi. Không muốn à? Coi người ta. Đâu đi? Tuy đi lại lên cho thôi cả. Giả về rồi ra tết ta lại nhảy một ra nhìn lúc. Mà lúc mà rồi dùng hoa phải đi lúc tôi xóa lên. Này đi. Không lắm. Yêu cái gì mà? Hà gong rạch đi, tu tao dạng nghề khô, sao rong dạng tu sao nghề nghề khô. Lên mà cây xuê, bây giờ mà có đàn mà có đàn nó toàn hóa sáng có đàn nó kì, thì là hoàn chông thơ vô lạ vi kì. Ây là đà kế bà nô bê đàn bó đàn tà ra nà kế sá mì. Ây là đà kế đế nì quà sá, tu kế bà nô bê đàn ăn tà nà khá đà tìm lê nê tà mì kà lạ bà lô. Bó đàn. Thế xa lê ra ta ảnh tìm là ngọc gọi mà bó đà ngọc ảnh bà rát đưa bê đồ tì. Cái xa mê ảnh tất thờ sâu, tìm mà xích cả, cố quê á thả bà rô mê phá rá lô. Áo hóa ra mẹ xoá bà rá xa gọi là mẹ kì kà áo, áo xa mẹ xí lê yếu thả đồ mô lê bà mê tà tì. Yá mà xô lô răng à, á lê là tà tì. Cô này mà lưu tùng nhau của nó tên cho anh thầy ta gồm ta tuyên cháu gồm kì khá gồm gồm kì khá gồm gì đi anh ấy nghe anh ấy nghe nhau tùng mình muốn xì đi chứ khi xì đi có sống gồm gà lục khá gồm gồm kì là phải là lô xì đi ngàn ta sống ra sống ta nên nè ra ra ốc xà bì xì ốc đề mô lạc chán ta bì à bia gồm đi. Đã bố vệ đạo ông là nhé mà sâu lâu sư kìa bia gọn bó. Bia gọn đô thị. Tâm ạ thật đạ. Đô ạ tuê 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 mà bọn bố nì ra gọn bán hoa rộng mù rì xì tì gọn. Anh nhìn nhé. Anh nhìn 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 sâu lấy đẹp khá mà bia ông nì tức hút rơi là thật lâu vệ. Ông giả bì tì gọn là anh nhìn xì lùm mà tuê tuê sâu tà sâu. Yên nì gà rô lệ mà câu là sâu có mà. Bà ra lệ chi mà bà. Tốt lô. Đã đi chào ra gió đồ phá ra mà xí vui. Nó lì mong là. Dạ dì con này ta lì mong của nó mà lì lô. Đã đi chào dạ hòa đang còn lắc hẳn có. Hổ thầm mong là. Dạ dì bong lô đi kì. Khuế gái ra bó sổ lê ác hà mà nà gà rô. À sô sô gà rô tì ra gió. Tì bì kì khuế ra gió à sô sô bê. Tì bì nâu sô gió xí tì lì lô bạc hà. Hổ mong là. Dạ nâu ạ tuyên lì lô ra đi. Nhà nhà mà nhà gì bốc ở tuổi lì lâu rồi, ta thì bốc ở tuổi lì lâu rồi. Số lô số là ni lì ở tuổi lì lâu rồi, ti lì ở tuổi lì lâu rồi là vô luôn số lô số. Ni lì mà sau này qua đây ni lì chém mà đây lấy bút ở đây rồi kê cặp tết xong bốn rồi, yên chán rồi. Giờ ở tuổi lâu lâu mà giao đi. Không được mua. Ni lì ở tuổi già rồi là số ai đã vào hàng đi mà. Nam mô Đà Bà Phật Bà Tho A Di Đà Tham Ma Tham Bồ Tát Đà Lạt Phật Khổ Lợi Kỳ Đà Ga Lô Cú Cú Ma Na Ma La. Bây giờ không thể hào hoa nam yên thật bà đà lộ anh nàng đốt anh nàng ngó vào gồm tạc khoáng lạc sổ. Nó sẽ cánh đẹp mà bộ khu vô mà lạ lạ. Nóng dậy là một chân lý của các quý niệm nhất là ta cho hoa áp bông đồ cô xây nằm ra chân mà chân là ra bá gì. Hào hoa nàng khu vô mà lạ lạ. Rê thê mà niệm nhau huy nì bây giờ huy lộ y bá gì. Rê thê mà niệm nhau huy nì bây giờ huy lộ y bá gì. Khao khá mà niệm nhau huy nì Vaya huelo, ira vase. Eso le puto prala. Suan tamasin, asenya raude, aga suan se te sol, te yama, te suela. Kudo la aulo, tan lai mi solo, sigele, kudo prala. Era wanga ni vala, rica o melo. Le guay se te suela, luego le kudo prala. Akram vanyi nyuelo, ocialo sarage tauma, ocialo ngago taso akudo. Panadi badate kabo chore lo sore, yate lo sore po na. Panadi badate kabo pielaka akram vanyolo bawa, chobimalalo lo sara tauma. Panadi badate kabo pielaka tauma, namota da sore kudo lethe ma chyendi de matha. Hala. Bây giờ không thể hạ hoàn là vì nó sâu thá để cụ thủ cụ dạy cố bánh chèm đi lên lộn mắt hả?
ဟုတ်တယ်မဟုတ်လားအားရနာတာတက်ခါပေါ်ကြံသေးတယ်ကာမေသူမိစ္ဆာသရာမုတ်တာဝါရာသူရာမေရရလေတော့ကြံသေးတယ်တော့မထားသုရာမေရရကိုကျိုးလခါကေတောင်းမှာတက်ခါပေါ်သုံးဖို့နဲ့ဘာလာလေးကိုလေမေတ္တာပေါ်ရွှန်တာလေးရေလူရေဆိုတဲ့ကုသိုလ်ကြံသေးတယ်တော့မထားဟုတ်လားဟုတ်ပါဘူးဘုသောတိတင်းနေတယ်မှာလက်ကြံမရှိအလုံးဘုရုံဆောင်နေဆိုတဲ့တတိထ ဘုရားဆောင်ကိုရိုက်စီကရထတတိပုလေးမရှိရရင်ဟုတ်ပါလားဘုရားကတော့ပြောတယ်ဣဒေဝကိစ္စကာတပံဘယ်ခဝေပရိသေလေးပါချက်သာချက်သမီးအပေါ်တော်တော်မေသံတို့တတွေ့သည်ဣဒေဝတေနိဘောလယံဒီနိဆိုသောသားကိုပို့တော်လေမသိသိလို့အသက်ပေါင်းသိတော်ဒီနိဟုတ်တယ်မဟုတ်လားဣဒေဝအသက်ဟံလို့လူပေါ်မှာ နေခေါ်ရှင်းနေတဲ့ဒေနိဘောလယံကိစ္စလုံးစရာကိစ္စမန္တမြောက်ကာတပံကာတပံဒီလူလုံးအကုန်ဤဒေနိလုံးရမယ့်အလုပ်ကိုဒေနိလုံးလက်ပကသုံးမလို့ရပြည့်အတိကျဖို့ဆိုခရကဟုတ်လို့မဟုတ်လားရောဝါဝါမဟုတ်အခုတို့ဒီမလို့ရနေပကလုံးဖို့ရလို့မရွေးခဲ့ဒေနိလုံးလို့ရတဲ့ကုသိုလ်ဒေနိလောက်ဆွတ်တာကုသိုလ်မလားလား ဘာလို့ဒီလိုမှအိမ်ကိုကုသိုလ်မလားလားမေတ္တာပုံမှာအိမ်ကိုကုသိုလ်မလားလားရေလူကုသိုလ်မလားလားဟုတ်တယ်မဟုတ်ပါလားကုသိုလ်ဒီထာဝရအပေါင်းအပင်လေးဘက်ကလွတ်ပြီးကသုက္ကတိပို့ပြီးနေတော့ဘောပါလေမပို့ပြီးနေဣရောလေမပို့ပြီးနေညီရကောမောင်နှမလေမပို့ပြီးနေတိတ်တာသေးကဥစ္စာပြည့်စည်လေမပို့ပြီးနေဟုတ်တယ်မဟုတ်လား လာလို့မရတာမပေါ်ပြီနဲ့မရကိုလည်းလာတာမပေါ်ပြီနဲ့ပို့ပြီနဲ့တော့ဒီကုသိုလ်ပဲ။ရတယ်လို့ခရာရကုသိုလ်ဆိုတဲ့လက်ကိုလူရှိလားဟုတ်တယ်။ဟုတ်တယ်မဟုတ်ပါလား။ဟုတ်ပါပါ။ရတဲ့နဲ့ကိုတော့လက်ကြံရှိဖို့လို့လေ။တခါဒီနေ့လုံးစရာကိစ္စကိုဒီနေ့တော့ဒီနေ့လုံးစရာသာလေနှစ်ခုပဲရှိ။တခုကနေလေးအတွက်စီးပွားလေလောက်ကာ နေလေးမှာစားဖို့လို့လေဝတ်ဖို့လို့လေမိုးလို့လေလို့နေလာရှိလို့လေကျမ်းပါလေမကောင်းဘူးဟုတ်တယ်မဟုတ်လားစီချိုးချိုးကောင်းဖို့မလိုလားရရှိတဲ့ကြာပါလေသင်းနေလူတယောက်အတွက်ရရှိမလိုရထောင်နေလူတယောက်အတွက်နေစိန်လိုလေရအတွက်လေနေလေးမှာအရေအသေးဆုံးစားတယ်ဝတ်တယ်နေလေကျမ်းပါလေဖိုက်တယ်အတွက်ကြောင်ဒင်းကြီးလောက်ရမယ်အလုပ်ပေါ့ဒီလိုရရလို့စီပေါ်တက်တယ်လို့ပို့ဆို ဟုတ်တယ်မဟုတ်ပါလားဘာရမလေးသတိသာဂတိတရားနဲ့ခောက်စီချမ်းတယ်အမိဘကရောက်မှာကောက်ပေါ့ဒီနေ့လောကနဲ့အလုပ်ကိုဒီနေ့မလုပ်သည့်အပေါ်ဒီနေ့အပြည့်ဆိုင်နေတဲ့ကောက်စားမှုရဲ့ကောက်ကြောပါမသိခံကောက်စားရဘောရတော့လောကမှာလည်းရှိတယ်ပါငါတို့အငယ်ရှိကမေသိသူကောက်ဝဆန်းသာရေးမိဘတိတိကဆယ်နှစ်ဆယ်ကောင်းတွေမွေးလောက်ခဲ့တော့ဟောတာဝေကတော့ကြောက်ဖို့ကောင်းတယ်လို့မပြောခဲ့လားတချို့ကြတယ်ပဲမဟ
ကိုဖရတ်တကာတကာမတိဖိုင်နေကြရဟမ်ကျောင်းတကာတကာမတိဖိုင်နေကြရဟန်တကာတကာမတိဖိုင်နေကြရလို့မပေါ်လားဟုတ်ပါဘူးရေရချက်ပေါ်ဆိုဒီနေ့လောက်လာမယ်ကိစ္စကိုဒီနေ့ကြည်အောင်လုပ်ပါအလုတ်ကနှမျိုးပဲရှိခဲ့တခုကစီးပွားတယ်အလုတ်နောက်တခုကကုသိုလ်လေးလို့ခေါ်တယ်ဘာသာလေးအလုတ်ဟုတ်မလားဒီဟာအလုံးနှလုံးကိုလုံလို့နေစဉ်များသာနေခဲ့မယ်ရပ်ပဲလို့ဆိုလို့ရှိခဲ့ นี่เรเลเปรซอลโลฉันตามิดีเรเลเปรซอลโลเนี่ยบวชญุฉันตาเนี่ยบวชญุเราเลยอภิเลวะกาลเวลิเมโลสุรัจฉะชะกันพระพุทธก็โลละเนี่ยสกัดดีอ่ะเนาะเส้นได้ควบไว้อ่ะเยรอกาวนี้ยัดตะเนี่ยแม้ว่าพระราชาโกรณะเกกะโหยตังฆามะเนี่ย ตาเสยยอดตมิเสยยอดหลุดได้กุโกปวยพี่มาชินตมิกิกิมังเวยะลัตถะตออาการะวะไมสริยาโลโซเรโลภะโลโซเรมิสริยาโลโซเรกิเลสาติโกกองกะถองไนอ๋อตระทีละสาฆะปัญญาตะนะญุตัฏฐะกะก้าวตัวลุกก้าวญุปี้เมยกเตะ
ذيلا سوزوغا كونو نباما أبري مسيح ونيري ساغا لو سوزوغا يأي بانتغا تاري بانسولة كوكو لأمرو لوجرابو سوبي ساغا موتا ساغا لو كوري للو جو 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 فلسو بلدي كونغا فلمدي كونغا فلمدي يبقى لو كوم مدوي بلدي سوزي ราสอเบ้ลุดาเลยองค์ษาเปลี่ยนเสื้อโหราลุงาละเรงาละเรลุสอซวากะตะนี่คว้ยละเรอะกะมาทาวะกะราผู้ซอปี้ไล่ลุดิเนี่ยซวยป้องเมียวอะป้องเนี่ยเราก็มาอะมุนชื่อก็ตางาเราชังซุแม่ตุยเยชื่อมามาอารากาซะมิมิโลลุตันปี้กันไล่ลุปี้ไล่เดปี้ไล่เดซอเลอีปี้ลุกงมะกะอะผู้ซออะมันตะเกกะโกราละผู้ซอ ตันตระตัวนั้นเลยบ่ล่ะร้านตัวนี้ทาบะกะราโพปี้ไล่ตัวนี้อยู่ล่ะโพเอเปโพตอะไรแท้ๆเปโพกูดีเลยโหล่ะโหราโพตัวกูดีโพโหลเลยมะติเยอานันดาย่อดอตุจอกกูติโทปราณีกูเยชะเนตุกะราโลกะหอนะล็อกแค่ติตัวเราตะกาโหลเอาเลยบ่ล่ะเฮียตัวนั้นกูโหลกะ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 มาโพตัวเราก็นอมนะตัวก็จะกูนอมนะติกะวิสาขามาโห ตังระไอ้ตัวนั้นสมุทรตังระตะขอมาเปียวๆนี่จังเลยก็ราโหติเบ้วินิวัตยุมะกะปองลี้ก็อโลโลสิ่งไหนก็ยาสุเคมาเล่ระหันตามาไผ่ละยะอุปลวนาปราสาริก็ละเกติกิตาโกละมีธรรมดินาเข้าอยู่ละหันตามาเบ้ครอเล่ธรรมนะวิสาขามาตะหยอดแท้ที่ตาละยังไดฐิเนี่ยวิสิกิสะก็ละขันได้เนี่ยตะมิงก็บังโสดาตันไผ่ดิ อภิเตกก็ต้องประสบปัจจิตาได้มั้ยบ่ล่ะเอ้ทุกข์ติกาณัตติมาอะกูเอาเลยบ่ล่ะอีอุตตะขะเรกุตุโกมะราละละกุตุราละเตรละละอีอุเตมะราโลบาวะละละกะเรวิสังขาทีนี้นี่โมยะบะตะกาโมกิดวะตะกามา วันละเย็นเราจะมาเกี่ยวกับมิตรสุรุยันนับแต่เรามีบาสเป็นยุ่งยากละอันนี้วันนี้เนี่ยเรื่องลูดได้เลยเด็กกูต้องการมุ่งไปเลยไปยูนิโก้ลุงยามเราปีนี้เราโปรโมทเลยเราการตบอระปีนี้ตัวที่เซรันนั่นเนี่ยกูต้องใส่เนี่ยปีนี้เนี่ยอัตราดอกยาปีตัวที่ร้านตัวมีบารีได้บ้างละปีตัวก้าอุตส่าห์ปีเสียยากี แต่ตัวนี้มาบ้านเนี่ยศาสนาเนี่ยองค์ศาสนาปีนี้ก็ร่างกายตัวก็ดานะปารมีกุตุเขาเรียกว่าอะไรอากาศก็เป็นอยู่อันไหนก็อยู่เลยเป็นยาชีติกาเยอะไปด้วยลูกดีตั้งแต่เราเรียกว่าอะไรองค์ศาสนาปีนี้ส่วนตัวอากาศแต่ไม่รู้อากาศเราเปล่าเลยแต่ตัวนี้มาบ้านเนี่ยศาสนาเนี่ยตอนนี้ทำอะไรเราตัวไปกูตัวทำอะไรเราไม่ใช่ปาร์ลาเลย กุตุปาละมะปาละเกกูไพกูเกเนราลุไพนี่ก็กุตุเนไพนี่ก็อกุตุเนราโซเกอเปเลปุมาชิโบเอาเลยมอล่ะยาโรเยเปโรโปรกาเมเนอากาจะรอมนะตวาบะระจะกอรอมนะกิกะตันตระยจวานันตุกติตันตระตะวาโมตันโรตะเฟรากะอะมิเชตะมีลุเตชะกะนะโหกาไลเตอะกามะวิสากะตะกามะลีกะพระผู้ชอบ การาหังโคมกัปปติกังโกติยังกัมมลันตานังสีวราธานันทัตตามิตังกัปโปมะชะปุริโยอย่าพูดต่างกันนุกกะทุกข์เดสกะการามีที่อาคารกัลลัตมะยะจัตโตมะโคมกัปปติกังโคมได้งาทุลุเด เขาเชื่อใจว่าเชื่อใจมิวสุดแต่ไม่เชื่อเขียนจริงเนี่ยเรื่องลงท้ายตัวการเวลาตานะการเวลาวันเดียวไปสักไปเชื่อมิวสุดที่อะไรอาชาวนาเลยเอาว่าอาเทิตย์เทกามาสิวราดานะตานะลุเมตานะลุเมลุเกรงใจอาทุลลาเลสก์ تَذَيْنْ تَنْشَا كَكَبَا كَرَا لِي بِي فَرَا كَذَبَا فَرَا لَتَكَ
ลูกโหกะเด้ตางะอะระกะตุตตาชาวรู้กวยมาอนุโมทนาตระหัวมงคลยะกะอ๋อยะเปโซงาอะยังกะตางะลูกะก็กะบาตะติกะละยะเอวะวะมาตาชาวรู้กวยมาตางะลูกเมบะไรขะระลูกเมลูกะเรนซีลาซอยะไปโซเกตะตวะระตะเปโลตะติงตาชาตะกะบาไนองกะราเดมีดาเนอีดาเน เอนิตัญญะตะเมญญะชำรุ่ดะอคาจะรอดาตามิเปิโลโพโลสิงเตติตะติตัญญะตะกะมะมะตันติเตโลอคาจะมันตะญะติตานิอิตานิตินิระมะรอโหระติสัตตันตะละไฉฉันรอบลีไพโลตะเวโลหลุตันโลโตปะไรคะระสีวะระโลหลุตันกว่าละบาลีบะราโล ဝိသကနာမှာဥပါဒကေမင်္ဂရမာတာဝိသကာပေါ်သောအတ္တတာဟိကမာပြေကအိဒံဥဒရဣကေသောဝံသောဥဒံသကောဥဒံနေသိကောသာမံသွေကျူသောသောမုခပါပေသတိဘေကိုရမေကိုရပါရမလဲသတ်ရှိတိပွင့်လကပါတဂရိကသပိတ်ကိုလွေလို့တဂါမကသံသဲသောပေါ်လို့ ပါလေကလာလူလားဘုံငါတို့ကိုရံပါဖိတ်ဖို့ကိုရံမွန်ဖိတ်ကဖို့ဟဲ့လို့ကရန်စေလာတော့အကဲအစီတီဒီနေ့တဘောတွေ့လက်တွေ့ကြခနိုင်တဲ့ဒီသာမဟုတ်ပါတရှိတိမွေးလာလကပေါ်ကြီးဟုတ်တယ်မလားကိုရံပါဖိတ်ဖို့ကိုရံပါဖိတ်ကံကကိုရံမွန်ဖိတ်ကြပါလေကလာလူလားဖို့တွေ့လာတော့မဟုတ်လားရက်ပေါင်းများစွာ လာပေါင်းတရားစွာနေပေါင်းတရားစွာကရဏျောင်းကြီးတို့အကရန်စေတီနေပကရဲမှာလည်းသက်ရှာပြီးဟုတ်လားတကရဲမှာတခန့်ကာရာဟုတ်သောငါကဝိသကမပဲဟုတ်လားဘာငယ်လိုမဲ့သာရှာဘုမဲ့သာကိုတိုင်ကိုဗရသာသာကအတော့ဆေရနာတောင်းတဲ့ပြတ်ပြီးလူမေလူမေလို့တောင်းငန်းစာတာပေါ်လေတောင်းပါလို့ဘုသောဟုတ်မလား အကရအစေတိနဲ့ပေါင်းမြတ်စွာလာပေါင်းမြတ်စွာနဲ့ပေါင်းမြတ်စွာကရဏျောင်းကြီးသောအကရစေတိဒေနိရမတော့လူနိုင်ခဲ့ပြီလို့ဝန်တာရဘုသောတပ်ပကနောက်ဆုံးအခုကဘောမတာကဟုတ်တယ်မဟုတ်လားနောက်တစ်ခါလာတည်တယ်ကရဟန်သူစိမ္မန်သူပတေသနာဘောဓနာထာလန္တသတိသံကပေါမရှာပူရီတော် ท่านกวยสัญญาปวยข้องมปาโตตั้งสังฆะไปก็ตันชาวเนี่ยปลุกหลุดทําไปก็ตะลิสขันก็ขอเลยเข้าใจบ่ล่ะเอ๊ะตั้งชื่อสังฆะไปก็ปลุกหลุดทําอะก็ทุกสัมมันตุปะเตสนาอรหันตสังโฆสันติโกเตยังกะก็คือเอ๊ะสวัญชะพุทธิ ဆန်ဆောင်တော့ဆန်ဆောင်ကိုတို့ကမလို့ကိုတို့အကုန်လည်းပြောခဲ့တယ်လေဆန်တော့သေးချစကလုံးမပါရအောင်နှာခေါင်းရှိမပါရအောင်မွေးလို့ရှိသည်ပါမောလားဆန်ခွဲမပါရအောင်ခွဲခေါင်းမပါရအောင်နေဝါမမလုတ်သေးနေမဝါခေါင်းဆန်ပါဝိတ္တကထုံလိုက်အခုကတော့အမှုတွေဒီမဖြစ်နေရလေဟုတ်တယ်မဟုတ်ပါလား စဘလုံးဆန်ခွဲဆန်ညာနှာခေါင်းကြီးစားသားပံကံတန်ရှုပ်စီစားသားပံမပါကြက်ခွဲကလေးမပါတော့တန်ရှောက်စောင်းနေပြီတော့ဘိုးစင်တို့အထုစီမံပြုလုပ်ပြီးသာရှောင်းတို့ဝဲမှာလူဘို့လို့ကြံစီတဲ့အကံစီဒီနေ့ရဲ့တွေ့ပြီပါလားဟုတ်တယ်မဟုတ်လားကျေတော့ကျွန်တော်ကတော့ကျွေးမွေးအေကံသဘောစင်အာရာတဲ့ကိုသုံးဆောင်ကြပါလားအမှုမောတနာတရားတော်မဲ့ကိုဒုလဝနာယူကြပါလားဖိုက်ကြမဟုတ်လား เนี่ยประกาศมาเลยก็วอนนะพุทธเจ้าไม่ตะไคร่จ้ะอะแล้วก็นี่มาแล้วลงวอนนี่ก็อีช้างก็มาวอนเลยไม่ได้มุชาบ่เอาล่ะไว้ก็ให้ประชาชนอุตตัจจุนะเยยะเจ้าหลุดตีก็บาไม่ติญญาไม่ติโหอติญญาก็จะเล่าไปสิเลยอย่าไว้ก็ก็มารู้ประกาศว่าตัวก็ดียีอะแล้วก็รู้ตัวบ่ฮู้อุตตัจจุสวยช่างพุทธเจ้าเยหล่นเด้มาตะไคร่เนี่ยตะเล้ๆเนี่ยปิติที่ไผ่ล่ะเลยจะไปมุน่ะมาเจ้าแล้วติมุนอยู่ท้าเลยไปปิติไผ่เนี่ยลงอ่ะเนา
لوبا تيجا سيدنا دي تابو لوبا برا لا
ตางาโนโมปองโลสวากะติกฤษะบ่ฮู้ตองโมลุตวดีฮู้ติโมบ่ล่ะตานาอุปปาปารมีลุกโคเลปุฏฐะปริสาสะลุกโคเลนะอิยะเมกะเรนดีอะตออะเรนดีอองวิภะลานอลาติเดวิตะธรรมะดาปาติเลโซนะติกะราหะตัพพิณวะนิจันติไลมะตุภานิจะเมไสสะจานะตะกาติตังกะโพมะจะปุริโต ซาชิจามาสีลูราโกสีลูราโกโลสีลูชาเลสีลูชาเลกระเซดาซาสีเลตัปปินวะนิจันติลามะตุภาติจาตัปปิโทกะนวะนิจันสีอูเตลาสีมะตุปยาเลภาณิจันทัญเญยะมะลุโลโลโปรเลยะยะโมเปยซามะตุโลโคเลเอไคมาโตสีอุเปโลเจนเลญโยโลโลโปรโซโกสะตุมะตุโลโคเลนะตังกาติโกลูลูพุออ เขาเรียกมาบ้างล่ะเอี้ยไปตัดเป็นนวันนี้จันทร์เดือนละมาดูผ่านนี้เดี๋ยวงานเยอะตัวที่เสียดูโจเช็ดดีเสียลุ่มเอลุกแรงสีได้แรงสีดีนี่เอาดีบ้างล่ะตัวลุ่มมาสรุปมาดูเป็นสัตว์มาดูอันดูป่าไม่ป่าตัวเล็กนั่นบ้างก็ไปตัวมาพิเศษดีกว่าป่าสีป่าพิจารณาเนี่ยมันก็ไหนมันก็สีกูบีโบอาสียอดยาวสีสาธารณบ่เอาเรื่องมาล่ะ เฮ้ยอาจารย์เนี่ยสัตว์ปิสิยาดายกาตัตตะวะพระราชกรณียกิจและธรรมะปิสิลิบะดายกาขันธ์ก็โหดิตะเบิดลงมาวิตาคามะดิเดนี่นะมาเลยปิสิยานุกะโหลูแท้ลงญะมะกะธรรมะนุกะฮะอามิงกะกานะธรรมะดานาโหลชื่อมุล่ะสวนตังไก เจ้าสิปิสิณีบาลอามิงกะอลุตั้วโหลตั้วกะธรรมะอลุเข้าได้บ่ล่ะอามิงกะธรรมะธรรมะดานะอลุณะเมวะตะไรเดลุขวนละโหลตะเบิดลงมาวิตาคาติโยมะซุงโมมะซุงวันตาโหลมะซุงบาบาล่ะยะปิโซซาโหลปิโรละเลยสุไมสริยะโกอติญญะโหลเนี่ยตะดาโหลเนี่ยตีละโหลเนี่ยสาฆะโหลเนี่ยปัญญา ตัดดาติละสาฆปัญญาอิลิมโยตุตระเนี่ยไต่ชุบลงไหนลงอยู่ราขอบาพระราชาหมอกเป็นบ่เปียวได้กูตรุบ่มาแต่ก็ปล่อยให้ดิบ่ไม่อยู่ใกล้มาตัดตัดเนี่ยปิ๊ดๆจริงๆต่อชาวรู้โพลงแต่ท่านจะจุญญะดอกตัวมาสิมันนี่จะไปชื่อเลยสุเกจุญในกองชิงและตะกองเผาโห นั่นก็ร้องโหอรหันต์นี่ลูกผู้จะไปเลยนี่ก็ไหนก็โกงก็ต้องก็โหดาราโหอย่ะมีสิมีอะไรมาลงมาไปอย่างเราหมอรอไปแล้วตัวลุมราก็จะบอกว่าล่ะเยเกมส่งยาดาราโหได้ก่อนมองยังไงลูกค้าก็มองซะว่าอาชีพที่เราเราโหไม่รู้จะเองไม่รู้จะอาภาก็ยังไม่ได้ตื่นนี่เลยนี่ได้ ก็ชาวพุทธกิจจะเตือนนี่เตือนพี่ว่าตาก็มองนั่นโน่นตัวก็ท้อนี่เฮ้ยก็จะต้องได้มุ่งเฉพาะเราก็จะต้องมีนี่เรื่องมองเราไม่ได้คุยมองเรื่องไม่พอแล้วก็หูยังไปส่งไปประสบการณ์เราเจอในพวกยีสร้างแล้วก็มาก็มาได้ชาวตัวหูเขาจะบอกว่าอย่าเลยมุ่งแต่สร้างสร้างส่วนในส่วนมุ่งแต่ล้วนล้วนเจือเจือส่วนอะไรล้อบ้านในมิสริยาเนี่ย ลูกบอกปีสุดโต้แล้วว่าใครลูกปีก็จะการไม่อยู่เลยอีเป็นปีกี่บรรลุดีอีเป็นปีนี้ที่หามาแก่ชีเลยเขาจะบอกว่าล่ะโย่จะไปหาเป็นปีอะไรดีแล้วจะมุกตาสากาลูกโปรดเลยใส่เข็มมาก็สมรักกันยังมองก็ตุยมันเลยไปพูดมาเย่ไปโย่ก็อะไรที่เลยสมรักเลยพูดตัวยาดันเลยมุกตาสากาลูกแดงเลย ดังนั้นดังนั้นเราได้บุกเข้าไปสังหารเราอย่าบอกว่าตั้งแต่มาอาชีพปีสองนั่นเลยอย่าบอกว่าละจากเราเปลี่ยนใจเลยนั่นเลยบอกว่าละตัวเลยนี่ตั้งแต่ที่เราสังหารปีนี้ตั้งแต่ก็ยุบไปเลยต้องตัวเราต้องจุดระหูมัวว่าต้องมัวว่าต้องมาใส่ยังชอบต้องพูดมาต่อมาว่าอะไรใช่ไหมเขาจะบอกว่าละตอนนี้ส่วนใหญ่เราจะรับรู้ว่าส่วนนี้เราจะรับรู้เขาจะบอกว่าละยังจะเอาชีพไปเรื่องอะไรส่วนใหญ่เขาจะบอกว่าละ นั่นมันดูตอนนี้สิดูโบ้สามวันได้แต่เชียวโบ้ยังเล่าตัวก็ต้องนั่งมาส่วนใหญ่จะไปรู้เลย
ตอนนั้นอาจจะนับไปอีกสองร้อยเนี่ยดูๆเราไม่ตัวเราง่ายหมดนี่เราก็พิพิธภัณฑ์ปูนาลูกเราเล่าให้เขาฟังไปดีเลยอ่ะตอนเราก็ไปแล้วใช่ไหมเขาเลยบอกมาละอัมรามมันไม่ได้ครับอักเรนี่มันไม่ได้ครับอักเรนมะก้ออักเรนมันไม่ได้ครับลูกที่อัลลูลีมันไม่โปรเลยโปรเลยมันไม่เขาเลยบอกมาละยังไงเราอักเรนก็โมลูรีสบอกอัมรามไม่โมลูดี อะไรนะก็จะไปกงลูกใครจะได้ใครลูกกงมาตัวมั่วอัมรามไม่พูดเลยอัมรามไม่พูดด้วยแต่รออาทิตย์ที่พูดเลยลูกมาถ้าเห็นแล้วจะรอนานแล้วก็พอไม่แพ้ลูกนะจะรอหัวใจไงนะทุกคนโอ้ยมองละเอ้ยยาเราเกี่ยวกับสมุนไพรมาเยอะนะยังไงจะพูดเลยจะรอกงสิกาโอ้ยจะหอบจะตัวแรงนิดจะรอ วิชาการนี้มาคันได้ยอดแล้วทำมาเป็นเด็กตัวเด็กมาเป็นโสดพันล้มตัวแรงลาเลสโอเคกับว่าจะตื่นชีวิตได้ยังการที่บอกว่าเราเล่นถ้าก็มาตัวแรงลาโตตัวนาบิเกอเขาเนี่ยบอกว่าเดี๋ยวเราพัฒนาเขาเชื่อชาติอะไรเอกาโตแกมันแกตัวนาปงยังเกิดแต่อันนู้นนะเอกาโตแกมันแกตัวนาปงยังเกิดแต่อันนู้นนะเอกาโตแกมันแกตัวนาเอกาโตตัวบ่งเนี่ยจะสุดเกย์ไปพูดว่าเราโสดเลยจะบ่งเนี่ยจะสุดเกย์โส อันลูกเกิดตั้งแต่ที่ก็สาระปัญญาที่ลืมอยู่ป่าอะไรอุปมาอย่างนี้ก็มันว่าที่สู้เราชาวกุ้งเอ็มมาก็สกิดแต่เนี่ยมาก็ไม่แต่เนี่ยเมื่อเรื่องนี้มาเอ็มมาก็ติงต้องเสียใจลุงเนี่ยมาก็เสียดิ้งใครรักตัวกูแต่ปองนี้จะสู้เกลือกตัวมาโอ้โอ้โหมาบลาสิบองค์ก็ตัวแต่เนี่ยสิ่งที่ได้พูดลูกก็พูดดูเรื่องมาโอ้โหมาละเยอะแต่ปองนี้จะสู้สุด ตู้เราเทมาเลยตาจ่าตีก็สาระปัญญาท่าตาจ่าตัวยุ่งไปเลยแต่การบ้านก็ไม่ยุ่งไปแต่การบ้านมาได้ยังไปเจนกับผู้เขาเลยบอกว่าล่ะยังเชื่อผมป้องกันเราสู้กู้ตัวลูกตัวเฮ้ยยุ่งไปเลยลูกกันดิตีละมารู้ว่ากู้ตัวลูกจะกัดข้าวแต่ชอบลูกแต่ผู้เขาเลยบอกว่าล่ะตอนเช้าลูกแล้วก็มารู้ตีละใครก็รู้ขันนี้เลยตัวขันนี้เนี่ยตัวเราก็มารู้ตีละกับพ่อเลยมาเจอเรา นอกจากนั้นแล้วตีแล้วก็ไม่รู้ไม่รู้ว่ามีสิ่งตัวมันสักอย่างปองกงปองเกย์เขาบอกว่าล่ะตีแล้วสิ่งตัวกูลูกกงลูกโกรีอันลูกเกย์ลูกกงอันลูกโยลูกอะไรไม่รู้แต่ช่วงวันยาเทมาโปรตีพาราโคลูกเกย์กูดูได้ไม่รู้ตีคู่เลยสู้แล้วก็บอกเส้นยาเทมาแล้วก็เอาวิกิเส้นยาบอกว่าไม่รู้เขาเลยบอกว่าล่ะตัวเราบอกว่าอย่าอยู่ลีอย่าสวนเลยลูกมาบ้านเลย คู่โลเลใส่โกกะอาบุโดใส่ยุโรปโซ่ยังจะพาราไปคู่กูจะไปคู่กูคู่กันไปอย่างนั้นยี่ยังไปอุปิจันยังไปโปรแกรมสุดที่ครอบคุ้มเลยมาเอาเช่นมาเลยก็ได้เนาะยาด้วยเนี่ยตาจ้าตีละลงช่วงเช่นเช่นกับคุณดวงก็มาดูสากะเลื่อนเลื่อนจะจะนรกมาสวามีเขาบอกว่าล่ะเป็นยา อีสวนเลยตัวดิ่งนรกมากองเงาตัวมาห้องนรกรับผู้ตัวดิเราเนี่ยไม่อยากไปที่ยาวุรักก็รักก็ถ้าตัวเลยเราจะรับประวัติเชื่อมังงานเราอักก้าวส่งไปเอานี่รับไปบ่ตัวกู้ตัวเองลูกอับน้ำสิ่งเยอะจะเป็นยาลูกคนนี้เขาเลยบอกว่าละไอ้ยังละกู้ตัวกองมุ่งดีหิ้งกันลงนรกอีบอกว่ามากองอยู่รักก็ เอวว่ากันต้องทำกันเลยงั้นเราไม่ต้องบอกว่ามันต้องสู้ตัวมันสิก็อยู่ได้แล้วไม่ใช่เป็นยังไงเขาบอกว่าล่ะอย่าเป็นยังไงเนี่ยโอ้ละเลี้ยงอยู่ตาจ่าตีละสาระปีนี้เลี้ยงอยู่ตัวจราเนี่ยพระราชาท่านนั่งดูมาแต่ใครจะทำมันลูกผู้ชายกูต้องกำมือดีต้องอะไรตอนนั้นทุกทีต้องอะไรก็มาพี่โอ้พี่โอ้พี่ฉันจะทำอะไรจังเลยก็ได้ก็ได้เลยวันนี้วันเดียว แม่ก็พองดีอาตุสิกาอเมริกาเมื่อไรได้กูด่าเอาจังงั้นการน่าเสียดุอาตุดูสันนั่นเลยเจ้าแดงวันนี้ราบีโคราดีใครนิ้วชอบไปอาลูกกูก็มุ่งกัสซาลูกแค่ตัวบาร์เรลเลต้ากันลูกการ์ดตาดันนัดออกมาคู่กับมิวสิสเซคาร์เลมิวปองดีตาจ่าตีกัสซาร์กับเป็นจามุล่ะ โยเซก็สนิทใจในลูกค้าเลยโอ้โหเรามาเมื่อสัปดาห์เราเล่าเรื่องเจ้าบอกงั้นอีตัวรู้จักตัวเราคนนี้โอ้อีตัวรู้จักตัวเราโปรเกตัวตัวเราเราบอกเรามาดีกว่า
ကျွန်တော်ဘာလို့တရားဟောရဲဆိုတော့ကတ္တဘာဘာလို့လက်ထက်ကသာသနာမြေမှာကုသိုလ်ကောင်းမှုမျိုးစီတရားနာရတယ်ဆိုတော့ဓမ္မမျိုးစီစိတ်ခလူတွေကိုငါရီလုံးပြီးလိုက်မယ်လို့ဘာသာကတရားဟောဆိုရီလုံးပြီးလိုက်ဆိုတာဒီနေ့လေကိုယ်ရောင်မေးကိုယ်ရောင်ဘာလို့အတိတ်ဘဝကလာခါလေလောက်ခါလေကုသိုလ်ကောင်းမှုနဲ့လူလာခိုက်တဲ့ဆုံး နော်အေးဘဝမှာအေးကုသိုလ်မျိုးစေ့ကိုစိုက်ကြည့်အေးပဲရီလုံးလိုက်ပြီပေါ်ပြီးကြီးအာကောင်းကောင်းနဲ့ပေါက်ပြီးကြီးဟုတ်တယ်မဟုတ်ပါလားအရိလေသာအသိလေးစားလာလို့ဆိုရုံပဲဟုတ်တယ်မဟုတ်လားပေါ်ပြီးကြီးအကျိုးရှိခဲ့လိမ့်မယ်လို့ဆိုတာတော့ကရီလုံးပြီးပြီဆိုတော့တော်ဟုတ်ဆိုဟောပါရမီရောက်တာလာတော့ကပါတသိမ့်တာလာခါရမျိုးစေ့စိုက်ထားပေါ့ဘာသာကဓမ္မတွေလုံးလေးလုံးလေးရောအားလို့ သောတာပတ္တရာဂာနာဂာရဟန္တာဖိုက်ကြပြီးကြွတ်တက်ဖို့ပဲဒီနားလေမဟုတ်ပါလားဟုတ်ပါဘူးဒီနေ့လေရီလေးလုံးပါလေမျိုးစေ့လေးရှားတဲ့ဒီမဟုတ်လားအေးဧဘဝတပည့်တို့ရဟန္တာမရဟန္တာရဲ့တို့မဖြစ်သည်ဆိုကလေးအောင်းနေစရာမရှိပြောင်းမလားသာသနာ့မြေမှာစိုက်ထားကောနားလေမဟုတ်လားရရမို့ပဲအားလုံးဝမ်းမြောက်ဝမ်းသာဖြစ်ပြီးကြီးဘုရားဟောကလားတော်လန်လေးတရား ဝိဇ္ဇာကမာရောညီမတို့တို့ကြော်လန်လာတော့ကဘာတသိမ့်တာရစိတ်ွက်ဟာရလောက်ကြာကြီးယေဘိမအာလို့အိမအောင်မန်းဆက်ခုခဲ့တယ်အဲ့တော့လက်ထဲမှာဟုတ်တယ်မဟုတ်လားယေနီလေရှေးကလေတိုက်ထုတ်လာရအခုလေတိုက်နေစေပြိလေသားကိုဟုတ်တယ်မဟုတ်လားအေးငါတို့သူကတိမသိနောက်ဆုံးနိဗ္ဗာန်တိုင်နောက်ခရီးပောက်ပြီးအောင်ွေးခံရပါသူလို့အတိတ်တာတို့ပြီးကြီး တရာကိုငုံချုပ်ပါတယ်ဟုတ်လားအားလုံးချမ်းသာကိုယ်စိတ်မေတ္တာပါစေကုန်သတည်းအာသုသာသုသာတုဘုရားသာသနာစီရတကတုဘုရားသာသနာစီရတကတု